ဒီနေ့ဘုံတော်ကောင်းတို့တနာယီပူပူလောက်အချင်းယူပြီးတော့မြတ်စွာဘုရားဟောကြားတော်မူခဲ့တဲ့တရားဒေသနာတော်တို့ကိုနာယူကြည်ညိုကြနှလုံးသွင်းမှတ်သားကြရအောင်ဒီကနေ့သာသနာတော်နှစ်2506ခုကောဇာတကြီး2306ခုနောင်တကူလာပြီကျော်3ရက် 2509မြို့မယံကုန်းမြို့နယ်ရှစ်မိုင်မဆိုးရိမ်ရွှေကျင်ကျောင်းတိုက်တွင်မှတည်ထားတဲ့ဓမ္မပိမ္မာတော်မှာဆင်ရင်ကျင်းပကြတဲ့ဓမ္မဒါနဓမ္မပူဇာတရားပွဲသဘင်မှာဓမ္မဒါနကုသိုလ်ရှင်များဖြစ်ကြတဲ့အနန္တောအနန္တငါးပါးဥဋ္ဌိဌာပြီးတော့ကိုချမ်းငိမ့်ဝင်းမဆုစုသင် သမီးမချမ်းစုဝင်မိသားစုတို့ရဲ့ဓမ္မဒါနကောင်းမှုကိုအကြောင်းပြုပြီးတော့ဒီကနေ့ညပေးသပေါင်းသူတော်ကောင်းတို့မြတ်စွာဘုရားဟောကြားတော်မူခဲ့တဲ့တရားဒေသနာတော်တို့ကိုနာယူကြည်ညိုခွင့်ရကြတယ်ဦးဇင်းတို့လည်းပဲမြတ်စွာဘုရားဟောကြားတော်မူခဲ့တဲ့တရားဒေသနာတော်တို့ကိုဟောကြားခွင့်ရပါတယ်ဒီတော့ဒီကနေ့ည တရားနာရောက်ရှိလာကြတဲ့ပေသပေါင်းသူတော်ကောင်းတို့ကိုဦးဇင်းတို့ပါတရားဟောမှာလဲဆိုလို့ရှိရင်အင်္ဂုတ္တပါဠိတော်တတ္တကနိဗ္ဗာန်မာလာရှိတဲ့တထုသာသနာသုတ္တံဆိုတာကိုအခြေခံပြီးတော့အင်္ဂုတ္တပါဠိတော်ဧကနိဗ္ဗာန်ထဲမှာလာရှိတဲ့ဧကဓမ္မတစ်ခုသောတရားများလို့အဲ့ဒါလို့လေးမြတ်စွာဘုရား နမေတတ္တပြီးတော့ဟောတာတဲ့ဒေသနာတော်များကိုစုစည်းပြီးတော့တကြိုးများသောတတိ10မျိုးလို့တရားကောင်းစဉ်လေးပြီးပြီးတော့ပေးတတ်ပေါင်းတရားကောင်းတို့ကိုဦးဇင်းတို့ဟောပါမယ်တကြိုးများသောတတိ10မျိုးတဲ့နော်တတိဆိုတာအာယုံကိုအောက်မေ့တဲ့သဘောအမှတ်ရတဲ့သဘောတတိဆိုတာဒီနေရာမှာဘာဖြစ်လို့တတိကို10မျိုးလို့ပြောရလဲဆိုတော့ အဲ့ဒီအောင့်မေ့တဲ့အမှတ်ရတဲ့အာယုန်တွေကွဲပြားသွားလို့တတိ10မျိုးလို့ဒီနေရာမှာပြောတာနော်တတိကအောင့်မေ့ခြင်းအမှတ်ရခြင်းမှာပဲတတိဆိုတာကဒါပေမဲ့သူအောင့်မေ့တဲ့အမှတ်ရတဲ့အာယုန်ကတော့အမျိုးမျိုးရှိနိုင်တဲ့ပေါ့အဲ့တော့ဦးဇင်းတို့အကျိုးများတဲ့တတိ10မျိုးဆိုတာမြတ်စွာဘုရားအင်္ဂုတ္တပါဠိတော်ဧကန်တိပတ်ထဲမှာ အကျိုးကျေးဇူးများစွာရှိတယ်ဆိုပြီးတော့ဝါမြအထုတ်တဲ့နေဆိုပြီးတိုက်တွန်းထားတဲ့တုတ်တန်လေးတွေတော့ဒါတွေကိုဦးဇင်းတို့အခြေခံပြီးတော့အကျိုးများသောတတိ10မျိုးတဲ့နာယူကြည်ညိုကြည့်ကြရအောင်နော်ဒီတရားဒေသနာတော်ကိုမဟောကြားသေးခင်မနာကြားသေးခင်မှာတရားတော်အလုံးကိုဟောကြားတော်မူခဲ့တဲ့ဘုရားရှင်ကိုရောမြတ်ရဲ့အင်မတန်အေးချမ်းကြည်လင်တော်မူတဲ့မဟာကရုဏာကို တိစေအားတရားလုံးစုံကိုတိတော်မူမြင်တော်မူတဲ့သဗ္ဗညုတဉာဏ်ဒီဟုသောပညာကိုထိုမဟာကရုဏာကိုပညာကိုနှစ်ပါးစုံတို့ဖြင့်ပြည့်စုံတော်မူတဲ့ဘုရားရှင်ကိုရောမြတ်ကိုယုတိမြတ်တို့ရှိခိုးပူတော်ကြအောင်စုအလုံးလက်အုပ်ချီမိုးပြီးတော့အာယုံပြုကြရအောင်ကရုဏာတိတလဟရေယံပညာပိဇောတာဝိယတမောဟဓမ္မံ သန္တရမရလောကကရုံဝဏိတုကတံဂတိဝိမုဒ္ဒံကရုဏာတိတလဟရေယမဟာကရုဏာရောဖြင့်အိမြသောစိနှလုံးလဲရှိတော်မူပါဗိဒ္ဓသောပညာပိဇောတဝိယတမောဟဓမ္မံအရဟတမေတိဟုသောအယောင်အလင်းဖြင့်ဝိဇ္ဇာတိဟုသောမိုက်မောင်ကိုဖယ်ခွာတော်မူဗိဒ္ဓသော သန္တရမရလောကကရုံလူနာမြမတ္တဝါနန္ဒတို့၏ကြောင့်တိတံတို့လေကရုပြုရာတစုရီသောဆရာသခင်လည်းဖြစ်တော်မူပါဗိဒ္ဓသောဂတိဝိမုဒ္ဒံဒေဝမနုဿာနိရယနေပေတဒရိစံလာယရှင်ငါတံသောဂတိတော်မာလီထိုသဖြင့်ကင်းလွတ်တော်မူဗိဒ္ဓသော သူကတံတတ္တဝါတို့အားအကျိုးများကြောင်းဟုတ်မှန်သောစကားကောင်းကိုသာမြတ်စွာဘုရားမူပါဗိဒ္ဓသောဗုဒ္ဓံသစ္စာလေးရတရားမြတ်ကိုလက်ပေါ်တင်တာပရမညာကေသူပြတ်သားထင်းတဲ့သိမြင်ဗိဒ္ဓဘုရားရှင်ကိုတော်မြတ်ကြီးကို
Meyandiyahobogodiyanabogokosopinyaparamamamu Shonanabhyabhshichavadopiyadvidodhudhi Oni onama kaya vajimano jivetongli dvarapanamabhye Dogwa yojo laso moga shikho unyopai miyaswabhya อจุมยาโตตติเสมโยเดสัตติปิโรนายุจิญโญมัตตาจายะอ่อมยะวจินโนเวกานิสัตติปิโรเปาะเจโนโซรอเอ็งกุฏฐุปาลีโตตัตตกะนิปัตเทมาตัตถุตาทนะตุฏฐังโซปิโรเมสวาพะยาฮอดาเดตุฏฐังตะพุชีบะเดไอ้ตุฏฐังเมสวาพะยาบาจองฮอยาดาโดโซรอคารวะมาเมสวาพะยาเยทันโนวาโก วินิยามาอิตเตยะโรมุเกเรชินอุปาลิมะเทโซราชีเดเนาะเบตะโตติบาเดหุล่ะเนาะตากิเวเมนาชาวยอกยะหันปิโรเอริตากิเวเมนาชาวยอกโกสัมมุสิปิเปลี่ยนไปได้สัตตาติอุปาลิชะเนาะเอริอุปาลิโกตากิเวเมนาชาวยอกกะโตตากิเวนี่ฮะอลนเตยามะมะมานะจีเดถ้าจังดิอุปาลิโกอะยังยะหันปิเสมเป บิณฑุเยเฉโกชิโคปิโรมาโตยะหันปิ่มเมสุปิโรเอริตากุเยเมนาชาวยอกเยอะเย็นโตยะหันผิดเดบ่นอกดออะริชินอุบาลีกาวินีอะยามาอีตะเตยะเดอะไรชาชาปาปาชินอุบาลีโกฮอดาเดตุฏฐังนะดิตัตถุตาทนาตุฏฐังโซดาตัตถุตาทนาโซดาตัตถุโซดาเมสวาพะยาตาทนาโซดาอโสอมะเมสวาพะยาเยอโสอมะโลอะตะโล ตุฏฐันเยนมัยลิเปยทาอะตุเนอุบาลีมะเทกะเมสวาพะยาทันโนวะฉิงกัปปิโรตุกะเตยาตองนาเมสวาพะยาโกตัตถุเมปันติปะกะวะตังคิฏเฏนะธัมมันติเตตุปันติเมสวาพะยาเตปะกะวะพะยาศีโกรเมจีติมันตะปิโรโกตังคิฏเฏนะอะจิญจุอัมภิญธัมมันตระวังเตยาโกเตเตตุฮอจาโรมุบะ เนี่ยสวัสดีพระยาดีเราต้องมาเลยพระยาดีเราก็เจนจุเตียรีฮอบยาเราไม่ว่าเตียรีก็ตัวเจจีฮอบยาโก้ต้องสุดาเราไม่เอาตั้งคิดเตียนะธรรมดีเตตุเตียรีก็เจงลีฮอบาเลยแต่ก็รู้เนี่ยสวัสดีเอ็ดลูเตียรีฮอบแก่เมื่อสุลุยเชียนเนี่ยยามมหันปะกาวดอธรรมตุดวะอีโกหูปะกาโทอัปปะมาโทอาดามบีปะฮิตาโทวิเฮริยันตัวก็อามากันเจกลีเนี่ยกระดิ่งขันเจลีเนี่ยเตียดาวนะ ตัวก็อามากันเจกลีเนี่ยกระดิ่งขันเจลีเนี่ยเตียดาวนะแต่ก็รู้เนี่ยสวัสดีเตียฮอแก่เมื่อสุลุยเชียนเอ็ดีเตียก็นายูปีเดคามาตัวบลูนีมาเลยสุดาอีกอเรเตียวเทนีบ้าไม่เดะเอาละเนี่ยสวัสดีอาจารย์จูฮอลัยเดียก็นับปีเดนออกมาตัวฮะอีกอเรเตียวเทนีไม่เดะน่าวูบกัดทอเรวูบกัดท่าสุดาก็ เนาะขณะกูยังบ้องพอสิยังบ้องพอเก็บไปแล้วสิเนี่ยยามันนี่ไม่บอกแล้วที่ขณะที่พ่อว่ามาบ้องพอดีทำยังสิเนี่ยมีอะไรกูวุ่นเจงกันดูดีแต่ที่กูควานช่องไปแล้วเนาะสิยังบ้องพอสุดาก็รู้กิริยาเดียร์ที่กูพิจารณาเนาะสิกามีอะไรบ้างเช่นเราว่าเราต้องมองในเว็บบ้องเต็นเซชันไปแล้วนี่นะบอกแล้วที่ขณะกูยังบ้องพอพิจารณาดูดีเนี่ยเนาะสิยังบ้องพอพิจารณากิริยาเดียร์ที่เนี่ย เก่งกว่าพี่รู้อุปการะสิ่งนี้ยามาตุนเนวามีอ่ะนั่นเอกอุปการะพี่รู้อัปปะมาทอเลยอ๋ออัปปะมาทอสุดาอัปปะมาดาสุดเลยตัดดีเดียวพี่รู้แล้วกรรมฐานเดียวจะอัตบีช่วยดีอัปปะมาดาเดียก็ดีก็ชีก็ต่อเจจจาร์เลยยี่จีตรงเดียวตุมาบาลุสิเห็นเบตุระวังเดียวมาอารมณ์ไม่เพียบหัวเนาะถ้าจะนับดูอัปปะมาทอ มันไม่เลยเลยตัดดีเดียวแล้วกันทำปีโรเลยตุนเนวามีบ่เอกอุบกัดทออัปปะมัดทอปีโรอาดาบีเดอาดาบีสุรากะเปลี่ยนแทนทัดแต่เนลงลาวรียะกิริตาโกปูลองชอบไปตัวสีในเราอ๋อส่วนตัดดีจีมาเรวรียะเดียวเอริวรียะก็เลยเป็นพิเศษปีโรตุนเนวามีบ่เอกอุบกัดทออัปปะมัดทออาดาบีปีโรบาปีโรสุรากะปะฮิตาทอเลยปะฮิตาทอสุรากะ
kone adaku mangakwa pene, ye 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 ye, shonlo biro, nevango, silo do sipien, wihere yan tu nevam ere. No? Tu lode, lode, akonloha, nevango, ude biro, nevango, yalure, sinenale. Adro lode niamaleve, kone adaku mangakwa pene, ye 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 ye, shonlo biro, nevango, udijeta biro, tu nevam ere. Hola. ยัสวะพะย่ะต้องมามาเด้อพะย่ะพี่เราก็เตียอัจฉิจุกุลีฮ้อบายัสวะพะย่ะเตียโกนาปี้โลษิญพะย่ะพี่เราเตียเอาเท่สิญญะอะยะฉิ่งกัดปี้เราไม่มีไม่เลยเด้อตติเตียเนี่ยเปลี่ยนแทนเนี่ยลงละวริยะเนี่ยนิพพานโกเสร็จลุดต้อสิทธิ์เพียงพะย่ะพี่เรานิพพานเมลุตุบอกอ่ะอะหลุบอกได้คาจรเมสวะพะย่ะก็เตียฮ้อบงลีก็ไอ้ตุฏฐามาตะမျိုးตะบาตาทุช้าเลยลุโชยะเมบะหลุฮ้อตรงโซดอุบาลีเด้ အခုပြောမယ်အကျိုးကျေးဇူးခုနှစ်မျိုးကိုမရရှိစေနိုင်ဘူးဆိုလို့ရှိရင်ဧကံတေနဥပ္ပါလိဒါရီယာတိနေသောဓမ္မောနေသောဝိနည်းယောနေတံတထုသာသနာအခုပြောမယ်အကျိုးကျေးဇူးခုနှစ်မျိုးကိုမဖြစ်စေဘူးဆိုလို့ရှိရင်နေသောဓမ္မောအဲ့ဒါတရားမဟုတ်ဘူးလို့ဧကံတေနဧကန္တကိုပဲသင်ဟာဒါရီယာတိမှတ်ရမယ်ဟော အခုပြောတဲ့အကျိုးကျေးဇူးခုနှစ်မျိုးမဖြစ်စေနိုင်ဘူးဆိုရင်အဲ့ဒါဟာတရားမဟုတ်ဘူး။နော်နေသောဝိနည်းယောဒီတော့အဲ့ဒီတရားဟာနဝိနည်းယောဝိနည်းရလည်းမဟုတ်ဘူး။ဟုတ်လား။နေတံတထုသာသနာနော်အေတံအဲ့ဒီတရားဟာနတထုသာသနာမြတ်စွာဘုရားရဲ့အစုံအမသာသနာလို့လည်းပဲပြောလို့မရဘူးတဲ့။အဲ့ဒါကိုဧကံတေနဒါရေယံတိတေချာဘုတ်အဲ့ဒါလို့မှတ်ရမယ်ဆိုတဲ့ဟောဟာတာနဲ့မြတ်စွာဘုရားဟော အခုပြောမယ့်အကျိုးကျေးဇူးခုနှစ်မျိုးကိုမဖြစ်ပေါ်စေဘူးဆိုရင်အဲ့ဒီလိုတရားမျိုးဟာတရားမဟုတ်ဘူးဝိနည်းယမဟုတ်ဘူးမြတ်စွာဘုရားရဲ့အဆုံးမဟုတ်ဘူးတဲ့အဲ့တော့အဲ့ဒီအကျိုးကျေးဇူးခုနှစ်မျိုးကဘာလို့နော်အဲ့ဒီအကျိုးကျေးဇူးခုနှစ်မျိုးကဘာလဲဆိုတော့ဣမေဓမ္မာနဧကန္တနိဗ္ဗိဒါယဝိဒါဂါယနိရောဓါယဥပတ္တမာယအဘိညာယတံဘောဓါယနိဗ္ဗာနာယတံဝဋ္ဌံတိပိဋကပေါင်းသူ
didiari nabi no alu ya dua la on ujang arab joli me hula no ikanda nibira ya wira gaya niroda ya ubadama ya abinya ya tamboda ya nibana ya tambot tadi kunamyo no kubyo me ajojidu kunamyo sura dhawe eri ajojidu kunamyo goda ma myo goda ibu sulu shiye nido dhamo nido winiyo nidan tatu dadada era daya mahu era winiya mahu era miaswa peya soma mahu bulu ikan tina teja bau dari yati maya mehiria oh balu daya gu piore niya ma datama cia bilai da daya gu ho ni ramyu oh judi a jie no mahu bulu dong tenzia jie bo hola tama daya duku gu sidi jie de kama di a juji du kune miyo gu ma pshit bo zi bu suyen ta daya mahu winiya mahu soma mahu ada eri a juji du kune miyo ga baru nama de Ikanda nebira ya, senzi ikan tandia wesiye go nyingwe ije lunga, dijabo sitema ma tandia wesiye go nyingwe tuan zire sude jo jizu, nadia dabo go nalai de, nadia ku nalong tuan lai de, ma tuan lai de, eri dia ha, tandia wesiye go nyingwe tuan zira mju, pshimla bu shoye, tandia wesiye go nyingwe tuan bu, ba atau go ma ma bju bu shulu shiye, Era daya mahu, era winiya mahu, era semua mahu hure. Tadi daya hula mahu hula lo sizipu biran dechau lo lewe piolo yare. Cingwan telle lo lewe piolo yare. No, ada joji tu kono miyogo. Saya tak faham ujinu piolo tu. No, nama deka ikan dan nebi raya. Sensi ikan dan daya wesnya gu nyingui de si siapa yo. Turawang daya sura. Hula, dekatan katan daya sura gua. Yozia, Nidesia, and Nitam Yumaho. Dodo, the Kalamato Ujino Putuzin, Ipsinero. Bawa Yapoma, Tandia Yapoma, Mamanganga, Madina, Mamin Nanya, Dero, Tago Ninguya Goma, Madibu, Yozia Lutene, Nidesia Lutene, Dambushi Lu, Tenebo. To get a gay a sea man Sura, Aramu, Maho. Hola, Tajao, Tandia Washego, Ningui, Jensu, Jujizu, Pisiambe, to get a look, Mapsi Wushu in Tatayamaho. ที่รู้เยอะนะฮัลโหลเอกันดันเนบีรายะน่าวีรากายะเรียวีรากายะสุรากะที่บอกว่าทุกข์อะไรเยอะปมมาตั้งแต่ยาวเสียเยอะปมมาส่วนแม่มุกเกินตัวอะไรแต่พอฮัลโหลส่วนแม่มุกเกินตัวอะไรแต่พอกูวีรากาลุเปล่าละ
Raga Dudiya Jo Jizu Bo Ekanda Nibiraya Viragaya Niroraya Niroda Suraga Kiridari Ye Cho So Nedavo Kirida Cholu Jamdaya Chokdware Dwejam Judea Chide Dukhariba Chokdwara Kirida Ne Dukha Jamju Chok So Dware Dabogota Niroda Lupyo Ere Hola E Tatadiya Jo Jizu Bo Ekanda Nibiraya Viragaya Niroraya Ubadamaya Ubadamaya Suraga Nye Ere Dabo Koye Seiko Bula On Shumye De Jagadoda Moha Sashi De Kilita Midao De Nye Dware Dweja Sine Lungha E Dware Dabo Dago Nye Ere Adi Nye Ere Sura Saruta Miao Jo Jizu Hala Ekanda Nibiraya Viragaya Niroraya Ubadamaya Abhinyaya, Nagum Yabu. Abhinyaya Sura. Tudo nyam shantira. Tudo nyam shantira, Suraga, Ujano. Shuddha Nanda, Tavavadiyari, Poma. Timyamu Mashire, Nisa Lakana. A Kamahu Pusure, Doka Lakana. Not a Sumaya, Mapai Manai Mu, Sure, Nada Lakana. Adi Nisa Doka, Nada Lakana, Yetomago. Tire the Vogo, Dinyama, Abhinyaya, Tudo nyam shantira, Lupyon. တဲ့တဲ့ပြောရင်ဝိပဿနာဉာဏ်ဖြင့်သိတယ်ပေါ့နောက်ထူးသောဉာဏ်ဖြင့်သိတယ်အတိတူးလို့ဆိုရမှာတကယ်တော့အရှင်တို့နောက်ပုံမှန်နေရုံနေစဉ်တာမန်တိယုတိစဉ်အတိကအတိတူးမဟုတ်ဘူးဆိုကြပါစို့မြင်လိုက်တယ်ဆိုရင်ကိုကဘယ်လိုသိတော့ဒါယောက်ျားလေးတွေပဲလို့သိတယ်ဒါမိန်းကလေးတွေပဲလို့သိတယ်ဒါတို့အိမ်ကလူပဲလို့သိတယ်ဒါကအိန္ဒိယချင်းဒါကတို့ရဲ့ကိုယ်ထဲကလူဒါကတော့ငါမသိတဲ့လူပုဂ္
garu, the lutradi, wuturi, and they never go atira. Tegedega, eraha, atiru, maho. Eraha, the moody disa, nebega, jina, mane, a mambo. Hola, paloma, melina, do, a mandea, eri amango, tio, miane, nebanchanago, mayanao. Hola, paramata disa, miema, paramata disa, suraga, yuna, no yet the bawa, bo, no? Eri yuna, no yet the bawa, dea, haleve, pinna bondro, no, toa. ตําแหน่งลักษณะเนาะตบาวะลักษณะဆိုပြီးတော့သူ့လက္ခဏာလေးတွေเนี่ยသူရှိတယ်ဗောတဘာဝလက္ခဏာဆိုတာကအတီအတီးရဲ့ထူချားတဲ့လက္ခဏာဖေကြပါစို့အကြံဉာဏ်ပြောရမယ်ဆိုရင်ရုပ်ဆိုရင်ဖောက်ပြန်တဲ့လက္ခဏာရှိတယ်နာဆိုလို့ရှိရင်အာယုံကိုညှို့တက်တက်ခန်းစားတက်တက်เนาะလက္ခဏာရှိတယ်ဗောမတူဘူးเนาะတဘာဝလက္ခဏာဆိုတာအဲ့ဒါလို့အတီအတီးထူချားတဲ့လက္ခဏာရုပ်မှာတောင်မှာပထဝီဆိုရင်တော့မာကျောတဲ
lekhanao. Adalu adidi lekhanao, tabawa lekhanao piorene. Taminya lekhanao, shidiri, yunanema. Taminya lekhanao, sura babio danosura. Alune sine lekhanao, jemien naleama. Tabawa diari, alune sine lekhana. Adara bale sura. Show webshipshi, namebshipshi, but we webshipshi, tizo webshipshi. Timiemu, mashiu, sure, nixa, chida, yeno, duruwe. Hola. Tajam anixa, sure, tabawa diaha. Junan no ye, Taminya lekhana. Hola. Kudima ujano, tudo nyamshin tida, sura, adi Taminya lekhana, sight of. Paramata diari, boma, a mien sushare, the bo. Hola. Adro paramata, the bawa diari, boma, Taminya lekhana, sight of deity. ตีเรียนเนี่ยญญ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 ญ
ဒီမှာနာယဆိုတာကဒုက္ခကတိအကျုံကြီးနဲ့နိဗ္ဗာန်ကိုမျက်မှောက်ပြရတဲ့သဘောတနည်းအားဖြင့်ဖူးဉာဏ်ဖြင့်မျက်မှောက်ပြရတဲ့သဘောဟုတ်လားအဲ့ဒါလိုမျိုးပိဋကပေါင်းသူတော်ကောင်တို့အကျိုးကျေးဇူးခုနှစ်မျိုးဟုတ်လားအဲ့ဒါတင်တိထားတဲ့တရားတစ်ခုဟာတကယ်လို့ဒါဒီလိုအကျိုးကျေးဇူးခုနှစ်မျိုးကိုမဖြစ်ပေါ်စေနိုင်ဘူးဖြစ်ပေါ်ဖို့အတွက်ဘာအထောက်အပံ့မှမဖြစ်စေနိုင်ဘူး
ဘာလို့ဆိုတော့ဘုရားရဲ့အဆုံးမမဟုတ်ပါဘူးတဲ့။ဒါပေမဲ့လောက်ရှင်းလင်းတဲ့ဟောပြောချက်တော့နော်ဒီကအရေးကြီးမှာပြ။
เอ๊ะตะเกลุเตนหาเตียะโหเตียะหลุ่มัดฉินเลยส่วนวินัยหลุ่มัดฉินเลยส่วนถ้าหาเมสวะพะยะอสงมาเปะหลุ่มัดฉินเลยส่วนดีอโจจีตุ9မျိုးကိုဖြစ်ထွန်းစီတဲ့အရာဖြစ်ရလိမ့်မယ်เนาะဘာလို့တော့မြတ်စွာဘုရားအဲ့ဒီမှာခေါင်းကောက်ပြီးတော့ပြောသွားတာတော့မရှိဘူးအဲ့ဒီတုတ်တံမှာဟုတ်လားဧကန္တနေပိတာယဝိဒါကာယနိရောဓာယဥပဒ္ဓမာယအပိညာယတံဘောဓာယနိဗ္ဗာန်ယတံဘောဓာတိအဲ့ဒီအโจจีตุ9မျိုးကို
ဟုတ်လားအဲ့ဒါလို့ဆိုရင်ပိဋကဘောင်တူတော်ကောင်တို့အမျိုးစွာဘုရားဟောထားတဲ့တရားတွေဟာအကုန်လုံးဒီအကျိုးကျေးဇူးခုနှစ်မျိုးကိုဖြစ်ထွန်းစေတာကြီးပါပဲသူတိုင်းတာနဲ့သူအထောက်အပံ့ဖြစ်စေတာကြီးပါပဲဟုတ်ရဲ့လားအဲ့ဒါပိဋကဘောင်တူတော်ကောင်တို့လောကကြီးမှာသူတော်ကောင်တရားနဲ့ပတ်သက်ပြီးတော့ဒါအမျိုးမျိုးတချို့လည်းပဲရှုပ်ထွေးနေကြတာလေးတွေရှိတယ်ပေါ့ဟုတ်လား အဲ့ဒါအတွေ့ဒါတရားဟုတ်လားတရားမဟုတ်ဘူးလားဝိနည်းဟုတ်လားဝိနည်းမဟုတ်ဘူးလားမြတ်စွာဘုရားရဲ့အဆုံးမဟုတ်လားမဟုတ်ဘူးလားဆိုတာကိုဒီတိုင်းတာစရာတရားခုနှစ်မျိုး ਨੇ တိုင်းတာပြီးတော့မကြည့်သင်ဘူးလားကြည့်သင်တယ်နဝေစင်းရဲကိုညင်းငွေသွန်းစေသလားတမက်မှုကင်းသွန်းစေသလားကိလေသာနဲ့ဒုက္ခချုပ်ဆုံးသွန်းစေသလားငြိမ်အေးမှုဖြစ်သွန်းစေသလားထူးသောဉာဏ်ဖြင့်သိသွန်းစေသလားနော်မဉဏ်ဖြင့
ဒီအကျိုးကျေးဇူးခုနှစ်မျိုးလားလော်တယ်တကယ်လို့အဲ့ဒီအကျိုးကျေးဇူးခုနှစ်မျိုးရခဲ့မယ်ဆိုတော့ဒါတရားပဲဒါဝိနည်းပဲဒါမြတ်စွာဘုရားရဲ့အဆုံးအမဝဲလို့ဧကံတေနတေချာပေါင်းဒါရယာတိမှတ်ရမယ်တဲ့မြတ်စွာဘုရားဟုတ်လားအဲ့လိုဆိုရင်ဦးဇင်းတို့ပေးတာပေါင်းတော်တော်တို့ဒီအကျိုးကျေးဇူးခုနှစ်မျိုးကိုဖြစ်ပေါ်စေတယ်မြတ်စွာဘုရားရဲ့ ဒါတိုင်းဒီအကျိုးကျေးဇူးခုနှစ်မျိုးကိုဖြစ်ပေါ်စေပါတယ်လို့မြတ်စွာဘုရားရဲ့ဝန်ခံပြီးတော့ဟောတာတဲ့ဒေသနာလေးတွေကိုစုစည်းပြီးတော့ဦးဇင်းတို့ဆက်ပြောကြည့်အောင်ဟုတ်လားအဲ့ဒါကဦးဇင်းတို့ဘယ်မှာတွေ့ရတော့ဆိုတော့အင်္ဂုတ္တပါဠိတော်ဧကနိဗ္ဗာန်ထဲမှာတွေ့ရတယ်ပေါ့နော်ဘယ်လိုဟောတာတော့ဆိုတော့ဧကဓမ္မဘိက္ခဝေဘာဝိတောဘဟုလီကတောဧကန္တနိဗ္ဗိဒါယဝိဒါဂါယနိရ
we do pomya me so yin bahu li ka do chin phan mya so phit paw si me so lo shi e ho so do ga byo de ajo ji su khun ne myo ta khu chin u sin pyan ma byo do bu no ekanda nibbidhaya vidhagaya nirodhaya upadamaya abhinnyaya tambodhaya nibbanaya di ajo ji khun ne myo ko tamodadi phit paw si lai me ho la ai pomya a tho ya me ta khu do de ya ga ba le kadamo ekanda mo ai ta khu do de ya ga ba le so lo Buddha no the deed, or Sahara, no? Di Jujizu Kunemu go Pipo Zide, Wamya Atoyame, Dukudo Diaga Pareto, Buddha no the deed. Buddha no the deed, Suraga. Yes, one pair ye, Gongji Judy, go upon ba, ombi, a mayare, the deed. Not the deed or the deed, Dudo, did the diga, Bago omirale, Bago a mayara lesoro, pair ye, Gongji Judy, go a mayara. ก็ดีเนี่ยมาพี่ตะบอนตะบอนตะคู่တော့ဆင်းသားတရားရှိတယ်ဘုရားရဲ့ဂုံကျေးဇူးတွေကိုအမှတ်ရဖို့ဆိုရင်ရှင်းဥစွာဘုရားရဲ့ဂုံကျေးဇူးတွေကိုအရင်နားလေထားပြီးဖို့တော့လိုတာပေါ့ဘာမှမကိုကနားလေထားနှင်တာမရှိဘူးဆိုရင်ဘယ်လိုလုပ်ပြီးတော့အမှတ်ရမှာတော့ဟုတ်တယ်မဟုတ်လားဒါကြောင့်မြတ်စွာဘုရားရဲ့ဂုံတော်တွေကိုကိုဟာစွန့်အားရှိသမျှကိုယ့်ရဲ့ကောင်းထဲမှာမှတ်သားဖို့ထားရမယ်နားလေဖို့ထ
เจ็บเจ็บเนี่ยแต่ก็จีมาเนี่ยแต่ก็ชีเลยเราที่เมื่อสวัสดีกุณฑรีฮะเมื่อเบียร์เลยสุลุชีเนี่ยอุจิโนมัตตาบุราลีทุกข์เกี่ยวกับเมื่อหรือกับว่าโลกระจีมาพยานนั้นสูบวงเงินเมื่อสุยามาสุแต่สูดอพยานดีดิบเนี่ยเดียดีธนากุบ้ามาเมื่อเบียวเบเน่ตุเจ้าอายุกับบัลลุงแต่สูดอพยานเยกงูดาเบียวเนี่ยเมื่อสุลุชีเอริพยานปรินิพพานสันตัวเมื่อแต่สูดอพยานเยกงูฮะกงตัวมามาหุบเลย เอ็ดเราเนี่ยสวัสดีครับเดี๋ยวสูดสูเย่กงจีจูเรียฮะมียาพยานเหรอเอาละแต่ยาอุจิโนชิดูเรื่องวันจีเรียกพยานเชโกสิเดเนเนียมาปลุกสิเดนทารุสัตย์เจสิเนียสิเนียเบมียาเบมียาสิเดียสุราบาบิโอรารุมจันสิในเราอ๋อจีมาเจ็บเจเนได้เวชีเดเนี่ยสวัสดีครับกงโนเรียเบมียาสุดาจิโรปมานับจ้าลุเมียบูได้ด่าลุเมียบูสุดาได้เวอเอาละ
ကျင်းမာတယ်မြတ်စွာဘုရားရဲ့ကုန်းတော်လေးကိုမြတ်စွာဘုရားကတော့အချင်းချုပ်ပြီးတော့ဟောပြထားတယ်ဒေသနာတော်တော်များများမှာအဲ့ဒါကိုပေးသဘောတရားကတော့ငယ်ချင်းတောင်ကြီးကလေးဘွားတွေကစပြီးတော့နမိဘတွေကသင်ထားလို့အလုံးနိဗ္ဗာန်ဘုဒ္ဓဘာသာဝင်မှလို့ရှိရင်တကြပြီးသားလို့ဦးဇင်းထင်ပါတယ်ဟုတ်လားဣတိပိသောဘဂဝါအရဟံသမ္မာသမ္ဗုဒ္ဓ ဝိဇာစရဏတံပံတော်သူကတော်လောကဝိတုအနုတ္တရောပုရိသဓမ္မတာရတိတထာဒေဝမနုဿာနာဗုဒ္ဓဘဂဝါဂုံတော်၉ပါးနောက်ဂုံတော်၉ပါးကိုပေးတဲ့ပေါင်းတော်ကောင်းတို့ဒါကပါဠိလိုဟောတာဒါကိုကဗမာလိုပြောတဲ့ဗမာလိုမျိုးဟုတ်လားအဲ့တော့ဒီပါဠိလိုပြောတာတဲ့ဒီစကလုံးလေးတွေရဲ့အနက်အဓိပ္ပာယ်ကိုသဘောပေါက်တာပေါ့နားလည်ဖို့ဒါအလွန်အရေးကြီးတယ်ဟုတ်လားအဲ့တော့ဦးဇင်းတို့ ဒီကုံတော်ကိုပါလုံးကိုတခုချင်းအသေးစိတ်အသေးပဲကိုပြောနေရဲ့ဦးဇင်းတို့ရဲ့တရားကကုံတော်ပွင့်ဖြစ်သွားလိမ့်မယ်ဟုတ်လားအဲ့တော့ဦးဇင်းတို့ကုံတော်တမျိုးပဲဦးဇင်းတို့ပြောမယ်ကျွန်တဲ့ကုံတော်တွေကတော့တိပိသံလည်းဖြစ်ကောင်းဖြစ်မယ်အကယ်၍မတိဘူးဆိုရင်လည်းလိလာရတာအလွန်လွင်ပါတယ်ဟုတ်လားအဲ့တော့ခုနကပြောခဲ့တဲ့အကျိုးကျေးဇူးခုနှစ်မျိုးကိုဖြစ်ပေါ်စေနိုင်တဲ့ကမ္မထံတရားဖြ
No, but you know, in Yama, Mengonsro Piajiga, not do ye Jidu Shire, Dilashin Siaji Shire, Totama Sari, not Pinya, Dutro Gong, Tekego, Aja, do you the account, and you the Mijiro Sovale, Eddie Totama Sari, what Dilashin Siajiga. Miram Yaswapia Kondo, we are with some Puyen, Tanshin Yellow Yen, Puyen Noga, Toto, Miran Judelo Pure. Araliga Charo, so you lily, ship, shillarebo. Aragos Roya, Piambiro, Madame Denta, Arisia, G, Sore, a dangly Madame Denta. Hola, Aralego Yames Roji, and be the bounty around to Arango Yet David, who come on the Mabo. Not Balisa Bisuraga, Balis Galoni Suraga, and Ned Davega. No chain, chisel out the chuva, jibian at the bochire. Eddie Arahan, yet a divego, Edimam, you, Pompian ever. Arago, no seajiga, Santa Beta, Poco, Pieta, Dujo. Do what they say, she nine ambo, pure nine ambo. No. A bear was in yet than they are was in a yea jail. Macon, Joman, the top naya, the Kili, the Yandu Dogo, Arahatamen, Yantan Lepsi, a dream met pay that. Wadana and Witten and the one to the Tongaya, the Kilita Doma, we qua. Sequoia, Nipe, Magamugo, Mapu, Pimu, Jimpa, attendant later, Totan, they say, Taugandogo, Piazzi, Jike, Lomia, Kunda Gajan, Luna, Jamata, Alundu, Uzo Tugo, Kayudo Mujenga, Titan, no, Muba, Vido, Native and Muro, Mam, you. Not do it, Native Ponso Muga, alone, Nitara Shire. No, the Colonian lady in a champion at David who poor him, Ola. A bear was in yet than there was in a jaw. Magong Joma, the Tongaya, the Kilida, Jandu Dogo, a Radamet Yantan Lepsi, a dream bed that. Oh, that's what Biaga. A Radamet Sore, Yantan Lego, kind Biro, Kilida Yandu, a bee bind that devil. A Kilida go to Gablo David Pueno. A bear was in yet than there was in a jaw. Magong Joma, the Tongaya, the Kilida Yandu. Oh, Kilitago, a bear whoop, she said that though. Then there was a whoop, she said that though. Macon, as you marry, a chong dea. Not a chong dea, she be so, not a judea, was my yellow, meow. Hola, the Kilitazura, Boulogne, see a jay, a chow. And I would do belong tea. Nen, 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 chow me on your title. But Boulogne, see a jay, so that a bear was in yet, then there was in yet, a chow. Hola, Joe, will it long tea me, no? Eh. Bear was in yet than there was in yet jaw. Macon Joma, the Tongaya, the Kilida Yandu Dogo, a Radamet Yantan Lepsi, a dream met beta. Wadana and we attended the one to the Tongaya, the Kilida Roma, we qua. Oh, yes, what be a Kilida will pay that daga. Wadana need the one that. A Yahana Rila Kilida will be by the Dabe Tudo. Wadana Jane Lusure, Tamiaswa Piane, Yahana do yet two chanjepo, no? Other Wadana and we attended the water, can't it pay that day, Surale, Arahango yet, David, the mule. No? Wasana and we done in the gua, to the Tongaya, the Gilida Duma, we gua. Sequoia, Nipe, Macombugo, Mapure. Oh, Dama Binashi to the Hong Mikanepogorea. No? Dushi, Dushi, Malale, Yadoabje, Agudogo, Shangyana, no? Goya Masulushi, Moudago, Lumbi Tajarebo.
မြတ်စွာဘုရားကစိတ်ကိုယ်ရာမတောင်မကောင်းမှုကိုမပြုဘူးမကောင်းမှုဆိုတာကကာယကံရှိတယ်ဝစီကံရှိတယ်မနောကံရှိတယ်ဘယ်မကောင်းမှုမှမြတ်စွာဘုရားမှမရှိဘူးဟုတ်လားအဲ့ဒါလည်းပဲအရဟံဂုံရဲ့အဓိပ္ပာယ်တစ်မျိုးစိတ်ကိုယ်ရာနဲ့ပင်မကောင်းမှုကိုမပြုဖြစ်မှုကျိန်ဖန်အတန်တန်လေတတော်တန်တရားစက်ဤအထောက်ကံတို့ကိုဖြစ်စီတယ်မတန်တရားဆိုတာဘိညာတိပင်လေနေတာနဲ့တူလို့ เนาะเสร็จဆိုတာစက်ကပါဠိစကားကဆင်းသက်လာတော့เนาะเสร็จဆိုတာလေနေတဲ့သဘောလေပတ်နေတဲ့သဘောအဲ့ဒါဥစဉ်တို့ဆိုကြပါစို့ဘိန်းတဘိန်းကိုမလဲသေးခြင်းမှုဆိုရင်ဒီဘိန်းကိုဖြည့်ဆည်းပြဖို့လိုတယ်အဲ့ဒါသူကဘယ်လိုရေးပြတာတော့တန်တရာစက်ဤအထောက်အကန့်တို့ကိုဖြည့်ဆည်းဥစဉ်တို့เนาะလေဘိန်းကြီးတဘိန်းဆိုကြပါစို့เนาะခလေကောင်းမှာကောင်းမှာရှိတယ်ဘေးကအကိုဝိုင်းဝိုင်းကြီးကိုဥစဉ်တို့ရက
ဘာကြောင့်ဒီဘေးကကိုယ်ရည်နဲ့ဟိုဘာတွေနဲ့ဆက်တာစမုဒ္ဒန်တွေနဲ့ဆက်တာအဲ့ဒီစမုဒ္ဒန်တွေကဒါဒေါလို့ခေါ်တယ်ဟုတ်လားအဲ့ဒီဒေါတွေကိုဖြတ်ပလိုက်လို့ရှိရင်ဘရောင်းနဲ့တကူနဲ့ကအဆက်ဆက်မရှိတော့တဲ့အတွက်ကြောင့်ဒီဘိန်းကလဲလို့မရအောင်အဲ့လိုပဲဒုက္ခဆက်ကိုမြတ်စွာဘုရားကဖြတ်ရှင်းပြတယ်ဒါဒီအရဟံကုန်ရဲ့အတိပ္ပယ်တစ်မျိုးပေါ့ဟုတ်လားပြီးတ
ဒီလိုတော့မာရီပညာဝိဓိဝိဓိညာနာတန္တနာနော်အလွန်ကြီးကျယ်မြင့်မြတ်တဲ့ဂုံအရာမှာမြတ်စွာဘုရားဒီအသာဆုံးအမြတ်ဆုံးဖြစ်တယ်ဒါကြောင့်ဘယ်တော်ဝါမျိုးမဆိုရဲ့ပူဇော်တာကိုခံတိုက်တယ်ဒါအရဟံဂုံရဲ့အဓိပ္ပာယ်တစ်မျိုးအဲ့တော့အရဟံဂုံရဲ့အဓိပ္ပာယ်၅မျိုးဒါကြောင့်ပြည့်တဲ့ဘုံတော်ကောင်းတို့ဧကန္တနိဗ္ဗိဒါယစင်စစ်ဧကန္တန်တရားဝေရှင်ရဲ့ကိုညီငွေတဲ့ညံ
ဥပဒမာယအပုရအလောင်းတိုင်းငြိမ့်လို့အေးတဲ့သဘောဟုတ်လားအဘိညာယထူးသောဉာဏ်ဖြင့်တည်တဲ့သဘောတံဘောဓာယထူးထွင်းပြီးတော့တည်တဲ့သဘောနိဗ္ဗာန်ယနိဗ္ဗာန်ချမ်းသာကိုမျက်မှောက်ပြရတဲ့သဘောဒီလိုအကျိုးကျေးဇူးတွေကိုရခြင်းလေဆိုရင်နံပါတ်1เนาะအကျိုးအလွန်များတဲ့တတိအဲ့ဒီတတိကဘယ်အာယုံကိုအာယုံပြုပြီးတော့ဖြစ်တဲ့တတိလေမြတ်စွာဘုရားရဲ့ဂုံကိုအာယုံပြုပြီးတော့ဖြစ်တဲ့တတိဟုတ
တရားကောင်းစဉ်ကဘလို့ပေးတာလဲတော့အကျိုးများသောတတိဆယ်မျိုးနော်ဆယ်မျိုးတောင်ပြောရမှာဟုတ်လားဒါအခုတစ်မျိုးပေါ့နော်ဗုဒ္ဓံတို့တတိနောက်ဟာတွေကတော့တလောက်ကြီးဦးဇင်းတို့အကျေကြီးပြောဖို့အချိန်မရမှာမဟုတ်ပါဘူးဟုတ်လားအေးအဲ့တော့ဦးဇင်းတို့ဒုတိယတတိဆက်သွားရအောင်နော်အဲ့ဒါကိုလည်းမြတ်စွာဘုရားဒန္တုဟောတာပါပဲဧကဓမ္မဘိက္ခွေဘာဝိတောဘုဟုလိကတောဧကန္တနိဗ္ဗိဒါယဝိဒါကယနိရောဓါယ
shali me. Eri tukudo diaga bale shoro dhamma no tati. Now I did a ujino alauji jame bioro hola. Dhamma no tati shoda jara baro. Deaye kong jizu go apamba omme mayare tati. Hoyala. The di ro tati veno. Soda wa tati ga piaye kongo omme mayare tati. Akudri ga deaye kongo omme mayare tati. Hoyala. The Daya Kongo, only a Mayajinus in Leve, Daya Kongo, Jen, Ling Ling Mama, Chanjan Chenje, Nali Tabu, Lomebo. The Daya Kongo, the Leve, Sindia, Pamia Babe, Dudo, Miaswapia, Jincho Bido, Hora, Panabale, Chow Ba, Bakado, Bagawa, Dada, Mo, Tande Tiko, Agali Go, Ehibadigo, Oba Nego, Pisa Down, Wurita Bo, Wainu He. Not the Kada Sura, do a Kada. ตุสรากองสวาอัคขาตสรา Dago to a canta, to a canta, Dilo Jamian Nale Yam, no? Eh, Tokanda Birovado, Dande Tiko, Dande Tika, Dande Tika Zura, Kura in T9. Miss of here, Dea Zuravado, Kura in T9. Soluraga, oh, Mosro ye, Oaran and Bua Mesuene, Tumian Bazapsari, Lanso Biro, Madua, Tumian Biolo,
ကိုယ်ကိုယ်တိုင်းလည်းနားမလည်ဘဲနဲ့ကိုယ်ကိုယ်တိုင်းလည်းမသိရဘဲနဲ့အော်ဟုတ်လားလို့အဲ့လောက်လေးတယ်နော်နားလေတိုက်တယ်တရားမဟုတ်ဘူးကိုကြိုးစားအထောက်ကြည့်မယ်ဆိုရင်ကိုယ်တိုင်းသိနိုင်တယ်အလိမ်မခံရအောင်ဟုတ်လားဒါကိုတန်တိဋ္ဌိကလို့ပြောတယ်ဘလုံးအမဂံကျေရှိတော့တရားရဲ့သဘောဝတရားကဟုတ်လားအေးတန်တိဋ္ဌိကပြီးတော့ပါတော့အကာလိကအကာလိကဆိုတာနော်အချိန်မဆိုင်ဘဲနဲ့အကျိုးပေး
ဒီကြောင့်ဘုရားရှင်တို့အဂါလိကခုံအရာမုတ်ချတာနော်မဉ္ဉံ၄ပါးသာနဲ့အဂါလိကခုံထိုက်တယ်။နော်မဉ္ဉံ၄ပါးကတော့သူကမဉ္ဉံဆိုတာဖြစ်ပြီတာနဲ့ဖူဉံဆိုပြီးတော့တန်းပြီးတော့ချမ်းသာတဲ့သဘောတန်းဖြစ်တာအဂါလာမချဟောတော့တိတိကျကျမုတ်ချတေချဘောက်အဂါလိကခုံထိုက်တဲ့တရားကဘာလဲလို့မေးရင်မဉ္ဉံ၄ပါး တို့တော့ကျန်တဲ့သူတော်ကောင်းတရားတွေကုသိုလ်တရားတွေဟာလည်းပဲတချို့ဒီဘဝတွေအကျိုးပေးတာရှိတယ်နောက်ဘဝတွေစောင့်စရာမလိုဘို့နောက်တချို့ဒီနှစ်အတွင်းဒီလအတွင်းဒီရက်အတွင်းတချို့ဆိုရင်အခုကြိုးစားလိုက်တာနဲ့နောက်ခဏနေချမ်းသာတော့တာဒါပေမဲ့မဉ္ဉံလောက်တော့ကာလမချဘူးလို့ပြောလို့မရဘို့ပရိယအားဖြင့်တော့ပြောလို့တော့ရတယ်ဗောဒါကြောင့်တရားရဲ့ခုံအဂါလိကဆိုတာအဲ့ဒီအဓိပ္ပာယ်နောက်အဂါလိကပြီးတော့ဘ
ဒီနေ့မှာပိဋကဘောင်းတို့တော့ကိုပြောတာကိုနားထောင်မဲ့လို့ထင်ရတဲ့လူမေတ္တာရှိတဲ့လူတွေရဲ့အပေါ်မှာမြားစွာတိုက်တွန်းတိုက်တဲ့တော့တိုက်တွန်းခြင်းကိုခံယူတိုက်တဲ့သူတော်ကောင်းတရားပေါ့ဟုတ်ရလားဒါအေးပတိကရဲ့အဓိပ္ပာယ်အေးပတိကပြီးတော့ပါလို့ဗျာဩပ္ပန္နေယိကဩပ္ပန္နေယိကကိုကျွန်တော်ဥစဉ်ကတော်တော်သဘောကျတယ်အကျဉ်းတဲ့ဂုဏ်တွေလည်းသဘောကျပါတယ်ဒါဒီဩပ္ပန္နေယိကကိုအထူးသ
on a Uma Amshe. No, Dalong. Did alone was on Daya, Gaya Titi Lepi May, Accident, Lotumia Lujana, Rumapsha Namu, Makaya Namu, Sujavazo. Pia Titi Lepi May, Mine Ludanga Chimia Nome, Sujavazo. Not another Titi Lepi May, Sharain Puran Yame, Shadia Puza down below Bulu, Sujavazo. Kaelo Swan at Dalongo, Penali or Pondogi or Pietamale. Matawa, Gone Maguemagua, the chosen Pondi Valid on Quebido, Mutan, Lucia, with a whole lot of Madiva, Hola, Vale, Song Tara, Kong Nondo, Hola. Taga Logi Chana with Pisidi, no, the Wiza Adabjanaris or the Chuharia, two chari, Nenere, Sanjiri, Pioro, Mia, Hola, Namaleva, Ujanoara, no? The Dura on the Azura, Elum, you, Kong Nondo, Chana Nondo, Alo Tarin, Song Tan, then, the Song Tan, then, Gone Maguemagua, Song Tan, then, ဒီနေ့မှာဆောင်းနေဆိုတဲ့အဓိပ္ပာယ်လေးကိုအမျိုးမျိုးပြောတာလည်းရှိတယ်။သူတော်ကောင်းတရားကိုကိုကကိုယ်တန်တာမှာဖြစ်စေသောအဖြစ်ဆောင်းထားမယ်ဆိုလို့ရှိရဲ့။ဒီသူတော်ကောင်းတရားကကိုကိုဒုက္ခတွင်နေကနေထုတ်ဆောင်ပြီးတော့ချမ်းသာဒုက္ခတွေကိုရောက်အောင်ပို့ဆောင်နိုင်မယ်။ဟောဆောင်းကိုသုံးလုံးတောင်ပြောသွား။သူ့ကိုကဆောင်းထားမယ်ဆိုရင်သူကကိုယ်ကိုဒုက္ခတွင်နေကထုတ်ဆောင်ပြီးတော့ချမ်းသာခ
ဒီကံပြီးတော့ဘာလို့ဟုတ်လားနောက်ဩပါနေကံပြီးတော့ဘာလို့တရားဝရိတ္တဘောဝိညုဟိအဲ့ဒါလေသဘောကျတဲ့အကောင်းနာပါပဲနောက်သူတော်ကောင်းတရားဆိုတာပင်ကိုဓက္ခဉာဏ်ပညာရှိတဲ့ပုဂ္ဂိုလ်တို့တည်တာလေခံစားတတ်တယ်တည်တတ်တယ်တဲ့နောက်တော့ဒယုံလူမတည်နိုင်အောင်အဲ့လိုပြောလို့တရားကတရားကလည်းအရှင်ခွဲသေးတာလားလို့ဆောရကတည်းစရာရှိတယ်ဟုတ်တယ်ခွဲတယ်လို့ပဲပြောရမှာ ဟုတ်လားညာမရှိဘဲနဲ့တော့မသိနိုင်ဘူးဟုတ်လားဘုံဆိုသူကတုံတုံတယုံပစ္စည်းဟိုပစ္စည်းအနေနဲ့ပြောမယ်ဆိုရင်တုံတုံတယုံပစ္စည်းလို့ပြောလို့မရဟုတ်လားဒါကြောင့်ပေးတဲ့ဘောင်သူတော်ကောင်တို့လောကီပစ္စည်းတွေမှာတောင်မှတချို့ပစ္စည်းတွေကမွန်မြတ်လုံးလို့အစဉ်အတန်းတစ်ခုရှိမှဒါကိုသုံးဆောင်နိုင်တာရှိတယ်ဟုတ်တယ်မို့လားတရားဆိုတာလောကကြီးမှာတန်ဖိုးအကြီးမားဆုံးအဆင့်အမြင့်မားဆုံးအရာတစ်ခုဒ
ဒီတရားကိုမြင်မအောင်အရင်ကြိုးစားဖို့လိုတယ်ဟုတ်လားအတိညာမြင်မလေးလေးဒီတရားရဲ့ချမ်းသာကိုခံစားရလေးလေးပဲဟုတ်လားဒါကြောင့်ပေးတဲ့ဘောင်းတရားကတော့တရားရဲ့ကုံတော်တွေဆိုတာလည်းအဲ့ဒါလို၄နှစ်တည်းသဘောမရှိဘူးလားရှိတယ်အဲ့ဒါကိုစဉ်းစားမယ်ဆိုလို့ရှိရင်စောစောကပြောခဲ့တဲ့အကျိုးကျေးဇူးခုနှစ်မျိုးကိုရနိုင်တယ်ဒါဒုတိယမြောက်တတိပေါ့နောက်ဦးဇင်းတို့တတိယမြောက်တတိတံပြီးတော့ပြောရပါစို
ตัดยามยาวตรีจาระปาเปียวดังสุดตั้งกาโนตดีเด้นะปูระโนตดีธรรมะโนตดีตั้งกาโนตดีตั้งกาโนตดีสุดละกาตั้งกาโรชิมยาดูเยกงโอปะมาอมิมายาเร่ตดีบ่ทีเนี่ยมาตั้งกาสุดละกาตมุดีตั้งกาชีเร่ปรมาธาตั้งกาชีเร่ตมุดีตั้งกาสุดละกาอุจโนลุมิโอปะตีเนี่ยมาตั้งกาโรชิมยาเด็กกะกมวาซาวัยพับบีโร ถ้าตั้งกาลุติมาพิจารณาสูตรทวารตุนีปีโรกมวานเนี่ยตั้งมูลัยลุบเชลาร์เร่ตั้งกาอะไรตั้งมูลีตั้งกามาโรกองศิลโลโซเลศิเร่ทับิตรุทวบบาบาร์เร่เอาละปรมาทัตตั้งกาจารบาบิโอร่าโรแม่นยามพูนยามเช่นนิบันเชนนาโกมีมาพิจารณาเร่ปกุลีอริยาปกุลีอุปรมาทัตตั้งกาลุบิโอร่าเอาละเอ็นรุติลาตมารีปิญญาเนี่ยปิจุญญาเร่ตั้งมูลีตั้งกาอริยาตั้งกาเร่โก ตัวเอกคงจีรูเรกงโกหะกองกองนั่นเลยปีโรอเมียเมไม่ยาเมถ้าส่วนยังตั้งงานดูดีอ่ะแต่ตั้งงานคงจะรบนบ้านสีเดียวจะบูดารู้โกว่าอุปนิปปานะกองกองเจเนผู้สุปนิปปานะยูยูตานันเจเนญาญาปนิปปานะเมียนพูนยังกูจะบูดว่าเสียชูปีโรเจเนตามิสิปนิปปานะยูเดคันยูเจเนไทยดังอ่อมเจเน ดาวอุจโนจังงงเลวาลุพยาวาเลยเท่าละที่จังงงเลวาการอเป็นตาบังตัวบังโนเราตีลาตมารีปีนยาเนี่ยปีสงญาเนี่ยตั้งการอชิมยาดีมามิชิวละชีเลยอันนี้จังงงเลวาเนี่ยปีสงอังเจนตงโลเกี่ยวมีเมียนยามพูนยังกูยังเกมเอชลุชิเอโนชีดีเดนสัตดารีปุริตาโยกานีอัตตาปุริตาปุกัลละโมกุยันลุพยาเรามาดูนี่เรียปาริลีเรียดีเบกุติองลุทามเอชวยลุยานาชิมามุโน เจริญสัตดารีปุริตาโยกานีเนาะสัตดารีสุดาเราดีมาว่าเลี้ยมอยู่เอาล่ะปุริตาโยกานีเจ้าจำเนี่ยสูงลี้สูงสุดาลี้สูงสุดาเชี่ยวพอเนาะอัตถะปุริตาปุกละอ๋อลี้สูงสูงอันเช่นลี้สูงเราเดี๋ยวยืนยิ้มเฉยเนาะชาวชาวมาเชี่ยวพอเอาล่ะเอ๊ะอะไรอะไรอย่างพวกกูเชี่ยวดูอะไรอาหุ่นเนี่ย จะวิ่งกันยุ่งอะไรวุฒิพิเศษกูต้องลูกขันยุ่งงานไทยเด็กคงชีเดียวบ่าวหนีอ๋อเอเดอร์ลงงานทาร์เรจิมันทาร์เรวุฒิพิเศษกูต้องลูกขันยุ่งงานไทยเดียวแต่ขี้หนีอ๋อมีแต่ลูกกูขันยุ่งไทยเดียวเอ็นสลิกกันหนีอ๋อแล้วชิมุชิคุจิงกูขันยุ่งไทยเดียวดิลูมีแต่ลูกดิโกลูกเมื่อช่วยลูกอะไรเด็กปู่กูมาลูกเด็กลูกเนี่ยมักการมีเดียมีแต่จูจิลูกยานในเนี่ยด้วยจังลูกขันยุ่งไทยเดียสุดเลย ไทยเดย์สุดเลยสิ่งเหล่านี้เนี่ยตัวเต้านะเอาล่ะเช้าวันก็ต้องไปบ้านมันยูลาราโก้ตัวลูกขันยูไทยเดย์เอริลูกเชื่อมาตัวลูกไล่เดอลูกเนี่ยเนาะมักการมีอ๋อจูจิตุริมีอาสวะยานัยเดย์ท้าวเบียวนะปีรวาโรปีอ๋อนู้ดระบุญยาเขิดะโลกันตาแล้วโลกาลงยาก็มูดิวโดมิโอซิโกไซบิวเจชายาเลียมยิ่งของตัวไปต้องพิเดย์เอาล่ะลูกขันยังตัวเวเมลู ตัวยาตีลาตมารีเปลี่ยนยาเนาะที่ยาปกุพิจารณาไปชลุชิ่งลมมีมีตัวอะไรลูกกำปกุพิจารณาแล้วเนาะมีเจนตัวเวเมลูมีกองนาจีมกองนาจีมาดูเนาะที่ช่วงมีก็ลงกองโนเนเนลีปงตัวก็ย้อนสายลีดานเนี่ยไปตัวอ๋อเราอ่อนตีนางาทว่าลามิโอปะเฮาล่ะเอ๋ถ้าจำเป็นต้องตัวกองโนแต่เราเชื่อมยาด้วยกองโอเลเวอตัวกัวจะยังเจนเจนน้าเลยอ่อนลีลาเตียงอยู่มาตาปีโร ถ้ากูพ่อมาจะเอาไม่ไม่ยามเลยส่วนถ้ากูตั้งงานนู่นตีอ่ะไอ้ที่ตั้งงานนู่นตีฮาเลยเว้ยสุดท้ายพี่ก็เลยจูจิลูกคนนี้มีกูยาสีเลยไหมถ้าจังตูดีเดียบชิดเดียตูดีวินิยามชิดเดียตูดีตัดทุดด่างนั้นมีสวาพี่สมาพี่เดียรู้สุดท้ายน้องพี่ก็ถ่ายเลยเดียร์เลยเนี่ยใช่เสียมมีมีเสียเสียบีโร่เลยเว้ยมาตาบุลูเมย์บ่เนาะเอ๊ะแล้วอุจินโอตรีเชื่อมโยงกับบันมิวชิดตัวไปรู้ต้องมิวชิดตัวเนาะแล้วอุจินโอเลี้ยงกูมีกับบาบิโอ
ကိုကျင့်တီလာကိုအဖတ်မှာအောက်မေ့အမှတ်ရတဲ့တတိဒါကိုတီလာနှုတ်တတိလို့ခေါ်တယ်။ဒီတီလာနှုတ်တတိဆိုတာ ਨੇ ပတ်သက်ပြီးတော့ ကိုကတီဘူးအောင်သာကြိုးစားပြီးတော့မှတ်သားပြီးတော့ပွားများမယ်ဆိုရင်လွယ်လွယ်လေးမရဘူးလားရတယ်ဟောတီလာနှုတ်တတိကြတော့ကိုမှတီလာမဖြူစင်ဘူးဆိုရင်မဖြစ်နိုင်ဟုတ်လားဒါကြောင့်ပိဋကတ်ကိုအရှင်တို့ကအကျံပေးတဲ့သဘောအနေနဲ့ပြောရင်တာကတော့တီလာနှုတ်တတိဘာဝနာရဲ့
ကျိုးကျေးဇူးကိုခံစားနိုင်ဖို့အတွက်တော့အဋ္ဌံပါရမီလေးနဲ့ကူပြီးတော့တိလကိုဖြူစင်အောင်ကြိုးစားတဲ့နယ်လို့ထင်တယ်။ဘောင်းဆိုပုထုရှင်ဆိုတာကဒီ၅ပါးတိလကိုပြည့်စုံပါပြီအမြဲတမ်းဝါဒလုံးပါပြီလို့ဘယ်သူမှအမှမခံနိုင်ဘူး။ဟုတ်ရဲ့လား။အေးအတကောကခொနည်းရတန်တိ၊ဆယ်ရတန်တိ။တော့အဋ္ဌံပါရမီတံပကလေးတင်းပြီးတော့မဟုတ်လား။တိရဲ့အတွင်းမှာဘလို့အကြောင်းကြောင့်မှငါဘယ်လို့သရဝါလေ
ဟုတ်လားလိန်ညာလဲစကားမပြောဘူးမူရစီဝါရက်သေးစာမတုံးဆွဲဘူးတကယ်လို့အခက်အခဲဖြစ်နေတယ်ဆိုရင်ကိုကိုကိုမေးပေါ့မင်းဓာရီလွန်ကျူးမှာမင်းဘဝကအသက်ရှင်လို့ရမှာလားမေးပေါ့ဟုတ်လားဓာရီလွန်ကျူးမှာမင်းအသက်ရှင်လို့ရမှာလားဆိုရမှာဆိုပိန်ညောင်လေးတကောင်ဖြစ်နေတယ်ကြောင်လေးတကောင်ဖြစ်နေတယ်ဆိုရင်တော့အဲ့ဒီပိန်ညောင်လေးကတော့သူများအသက်ကိုသူကမတတ်ဖဲနေလို့မဖြစ်ဘူးလေဒါမတတ်ရင
ဒီလိုမှမလုပ်ရင်လည်းပဲမရဘူးဆိုရင်လည်းပဲနည်းနည်းတော့စဉ်းစားရရှိတယ်ပေါ့ဒါတောင်မှတကယ်စိတ်ကောင်းနှလုံးကောင်းရှိတယ်လို့ကိုကျင်းတိလာကိုတံပိုးထားတဲ့လူကတော့အဲ့ဒီအနေထားမျိုးကနေရုံထွက်နေအောင်ကြိုးစားတာပါပဲအဲ့တော့ဘေးတဲ့ဘောင်းတူတော်ကောင်တို့တကယ်လို့မြန်ငါမသီလာနဲ့ပတ်သက်ပြီးတော့အခက်အခဲဖြစ်နေတယ်ဆိုရင် မင်းဒါမလွန်ကျူးလို့ရှိရင်မင်းဘဝရှင်လို့မရဘူးလားဆိုတော့မိကုံးလေးနဲ့မေးကြည့်ပေါ့ရှင်လို့မရဘူးဆိုတဲ့အဖြေထွက်နေပြီဆိုရင်တော့တော်တော်ကိုသနာစရာကောင်းနေပြီလို့ပြောဖို့ပဲရှိတော့တယ်ဟုတ်တယ်မို့လားစဉ်းစားကြည့်နော်အေးဒါကြောင့်ပြည့်တဲ့ဘောင်တော်ကောင်တို့အဲ့ဒါလို့ကိုကအဋ္ဌံပါရမီလေးကူညီပြီးတော့ကိုကျင်းတီလာကိုဖြူစင်အောင်လုပ်ရင်ခုနှစ်ရက်လောက်လုံသွားရင်ပြန်စဉ်းစားပြန်
ลูกนี่ก็ขับบ่บ่ลุดอตีละเยอโจจีตึกโกปี้ๆวาๆมาคันซ่าอ่ะพะย่าก็โกจินตีละเนี่ยปี่ส่งลงสิเหรอสีบัวนี้อลนปี่เลยมั้ยลูกฮ้อล่ะญาติพี่ลูกนี่ก็ฐานะด้อบอกว่าหลุยินสีบัวนี้อศีลผิดเลยไอ้หน่าเด่นยัดเลยล่ะหุล่ะงาบ้านตีละปี่ส่งยินสีบัวนี้ปี่เลยมั้ยลูกด่าไรฮ้อด่าราสิเนาะตีละเนี่ยปี่ส่งเนี่ยปู่โกหาสิตองต่าไรปี้เลยลูกดองฮ้อได้สีบัวนี้สุดาอตาเลยเว้ยยงฮ้อตะเกยยงล่ะเนาะไม่ได
ဒီလာနုဒ္ဓရိနေရာမှာအဲ့ဒါလို့လေးဦးဇင်ကပြောခြင်းမှာလေဟုတ်လားအေးဒါကြောင့်တိလာနုဒ္ဓရိကတော့ဖြစ်ဖို့တိလာအရင်စင်ကြေဖို့လူသေးတယ်ဆိုတာလေးကိုသတိထားရမယ်ပေါ့အေးဒါကလေးခုမြောက်တတိဟုတ်လားနောက်ငါးခုမြောက်အကျိုးကျေးဇူးခုနှစ်မျိုးကိုဖြစ်ပေါ်ခြင်းနဲ့တတိကပါလဲဆိုတော့စာကနုဒ္ဓတိစာကနုဒ္ဓရိကတော့တိတ်အခက်အခဲရှိမယ်လို့မထင်ဘူး ဘာမို့ဆိုတော့ထိုက်တဲ့နဲ့စွန့်လွတ်မှုပေးကမ်းမှုလှူဒန်းမှုကတော့လူတိုင်းလူတိုင်းမှာရှိထားပြီးသားဟုတ်တယ်မဟုတ်လားဒါဗုဒ္ဓဘာသာဝင်တွေမှာမဟုတ်တခြားသောဘာသာကြားတွေမှာလည်းပဲအထိုင်အလျောက်သူတို့မှာလည်းရှိတာပဲဒီနေရာမှာဦးဇင်တို့ကိုလှူတဲ့အခါပေးတဲ့ခန်းတဲ့အခါမှာအလွန်တန်ရှင်းတဲ့စိတ်ကလေးနဲ့ဖြူဖြူရှင်ရှင်လေးမျောလင်းချက်ကင်းကင်းလေးဒီလိုလေးပေးခဲ့မယ်ဆိုရင်တော့ပိ
ลูกเอ๋ยบ่สิ่งนั้นลงเผ่าเหมี่ยงเลยเนี่ยลูกเอ๋ยบ่รอหลอเด้ปี้เอ้อล่ะนี่ก็เปลี่ยนพี่รออ่ําแม่ยายแม่ดอกหลู่ลงมาผิดตากะฐานะสิเด้ตาเปลี่ยนสิ้นซาไล่ปี้สิ้นเนี่ยไล่ปี้สรุปตะติจาတော့ภาวนาผิดตัวละหุล่ะฐานะเนี่ยภาวนาเนี่ยก็อสิ่งอ่ะตลอดกว่าตัวเลยบ่เนาะอะเย็นเนี่ยอดุอ่ะปูพี่รอจี้นี่เด้ตะบอบ่หุ่ยล่ะเอ้ถ้าจังปี้ตะบ้องตะตะก้องโนงากูเหมี่ยวจูซาอถุยะแม่ต
ဒီဝဒန်ဒုတိဆိုတာကြတော့နည်းနည်းပြောဖို့လိုမယ်ပေါ့နတ်တွေကိုတတ္တိအရာမှာထားပြီးတော့နော်မိမိတန်တမာရှိတဲ့ကောင်းမြတ်မှုတွေကိုအဖန်ဖန်စဉ်းစားလာဒီဝဒန်ဒုတိဆိုတာဒါတဲ့နည်းနည်းလေးပို့ပြီးတော့နားလည်အောင်ပြောမယ်နတ်ပြည်မှာရောက်နေကြတဲ့နတ်တွေဟာတဏ္ဍာတီလာသုဒ္ဓစာကပညာဒီသူတော်ကောင်းတရား၅မျိုး ਨੇ ပြည့်စုံလို့အဲ့ဒီပုဂ္ဂိုလ်တွေကနတ်ဖြစ်သွားကြတာအဲ့ဒီလိုနတ်အဖြစ်ကိုဖြစ်စေနိုင်တဲ့အဲ့ဒီတဏ္ဍာတီလာသုဒ္ဓစာကပညာအဲ့ဒီသူတော်ကောင်းတရားဟာလေ ငါမှလည်းရှိတယ်လို့ပြန်ပြီးတော့စဉ်းစားတာဆင်ခြင်တာအမှတ်ရအဲ့ဒီတတိကိုဒေဝတာတို့တတိလို့ခေါ်တယ်။နောက်နတ်တွေကိုတတ္တိအရာမှာထားပြီးတော့အာယူလိုက်တဲ့သဘောကောင်းတဲ့အကျိုးကိုပေးတယ်မယ်ကောင်းတဲ့တရားတွေငါမှရှိနေတယ်ဟောကို
ကိုယ့်ရဲ့ကောင်းမြတ်မှုကိုအာရုံပြုပြီးတော့ဖြစ်လာတဲ့စိတ်ဓာတ်ရဲ့ခွန်အားလို့လည်းပဲဆိုနိုင်မယ်လို့ထင်တယ်ဟုတ်လားအဲ့တော့ဦးဇင်းတို့ပေးတဲ့ဘောင်းတို့ဘောင်းတို့အဲ့ဒါလို့ဆိုရင်ဒေဝတာနုဒ္ဓရီဖြစ်ဖို့ဆိုရင်လည်းပဲအခက်အခဲရှိနေပြန်တယ်အခက်အခဲကဘာလို့ဆိုတော့အဲ့ဒီတဏ္ဍာတီလာတုဒ္ဒဆာကပညာအရင်ကိုယ်တဏ္ဍာမှာထိုက်တဲ့လောက်ပြည့်စုံအောင်လုပ်
ဒီနေ့မှာတုဒ္ဒဆိုတာကတော့ကိုချင်းတိလငါးပါးတိလလူတိုင်းတိတယ်နော်တုဒ္ဒဆိုတာအကြအမြင်များအာဒီနေ့မှာအကြအမြင်များလေဆိုတာကမတိလည်းပဲဘာမှအကြောင်းမထူးတဲ့စာမရသုံးမရသုံးစာမရတဲ့အတိတွေကိုပြောတာမဟုတ်ဟုတ်လားဘာမှသိပြီးတော့တန်ဖိုးမရှိတဲ့ခေါင်းနဲ့အမိုက်ရှုံလောက်ပဲရောက်လာတဲ့အတိကတော့ဘာမှအဲ့ဒါကတန်ဖိုးရှိတဲ့တရားလို့မဆိုနိုင်ဘူး ဟုတ်လားဒီနေ့မှာတုဒ္ဒဆိုတာကမြတ်စွာဘုရားဟောထားတဲ့ဆင်းရဲဝေကြောင်းချမ်းသာကြောင်းသူတော်ကောင်းတရားတွေကိုအများကြီးကြားဖို့နောက်ဝရှိအောင်လေ့လာထားတယ်မှတ်သားထားတယ်စာပေနေနဲ့ဖတ်ရှုထားတယ်မေးမြန်းမယ်စုံစမ်းမယ်သိကောင်းတယ်ဆိုလို့ရှိရင်နှုတ်တဲ့အာကုန်ရအောင်ဆောင်ထားမယ်ဟုတ်လားပြီးတော့ဘာလို့ထားမလို့စဉ်းစားထားမယ်နားလေသဘောပေါက်အောင်ကြိုးစားအထောက်ထားတယ်အဲ့ဒါကိုဘာလို့ခေါ်တော့တု
ปัญญาสุราจรเนเนเปียวโลละปัญญาสุราบาเลโลเมยอมันเตยาโกตีดาหุล่ะปัญญาสุราอมันเตยาโกตีดาปัญญาเนปัตตะปิรอเมสวาพะยากุติยัตถะกามินียาโลอะดุโลตุโลเลอธิบายพ่นเนกุติยัตถะกามินียาสุรากะตบาวะเตยาโลเยผิดบ่ล่ะจิงเปศีตวาจิงโกติเมนนาเลเดตบอเตเรเปียวว่าเยตการมะรุอุทินุเยขันธ์มา ဖြစ်เสียအကြောင်းရှိလို့ဒလဇက်ဖြစ်ပေါ်ဖြစ်ပေါ်နေတဲ့တဘာဝတရားတွေရဲ့ဖြစ်ပေါ်လာပြီးတဲ့နောက်ချုပ်ပြောက်သွားတဲ့သဘောကိုသိတဲ့သဘောအဲ့ဒါကိုပညာလို့ခေါ်တယ်။နောက်ကိုယ့်ရဲ့ခန္ဓာမှာဖြစ်เสียအကြောင်းရှိလို့ဖြစ်ဖြစ်နေတဲ့တဘာဝတရားမျိုးစုံမရှိဘူးလားရှိတယ်။နောက်အဲ့ဒီတဘာဝတရားတွေကဘာတွေတုံးလို့မင်းရင်မြင်ခြင်းကြားခြင်းနံခြင်းစားခြင်းထိခြင်းတွေ့ခြင်းကြံမြ
Hola, Dagalu, Tikanama, Chenida, Bamamishiva. Hola, Eddie, Ninja, Jajin, Nanjan, Sajin, Tijin, Tuijin, Sude, Tibawa, Diaria, Leve. Pisia, a Jong Shilu Pcheta, a Jong Mepchetale Mahobu, Tazondioka Panzello Pandilu Pchetale, Maho. Pisia, a Jong Shi, Balo Mepchiche, Mepchiche, Baluma Dalu Mia, Usilu Mia, Chiku Chime. Pisia, a Jong Mishibu, so no, Balo Pepchiche, Mepchiche, Mepchibu. Hola. Tikanama Pshinida, the Bawa Diaria, good the war, Dain Pshinida, Mahobu. Tamekada, Uzinuria, Gugu, Alonso, Mane, Mother Ward Dain Pshinidalo, ten. So Javazo, Uzin Uma de Kubiono, Kuzinga, microphone can be Pionido, Danga Tikanema, a J20, Pedro Nale, a long county, so the Johnny, a Bison, long long lady. The Dijare, so the Kisa, you, Mapshichin Logo, Mia, below Lomopia. Luma Lulumia Nale Kawne, good Nale 20, Maja on Bazulu Nile. But the most way in Luli, Jajin Lu Jare swim, Jajin Luda, Jalu Jare swim, Majajin Le Majalu Yamabo, Jadala, Maya, Jadia Shi and Jalala, Jadia Machine, Sujabatu, a Johnny to Kuchuji, Nam Kondo swim, but Laupe Jajin Jajin, and then even Laupe Suni Suni to Majaro, Jade Suda the Bob Shi Gum of Shido, the Gukanama Pinida. ကိုယ်သဘောလားသူမဟုတ်အကြောင်းတရားတွေပြည့်စုံလုံလောက်လို့ဖြစ်လာတာလားဖြစ်လာတာပဲဒါပဲနော်တဘာဝတရားဆိုတာဒါပဲဆိုကြပါစို့လဝန်းနှစ်ဖက်ကိုလွှဲပြီးတော့ဥစဉ်ရိုက်ထဲလိုက်မယ်ဘာထွက်လာလဲအတန်ထွက်လာမယ်အဲ့ဒီအတန်လက်ဖွားတွေကနေရောက်လာတာလားလက်ဖွားတွေမှာတော့အတန်လုံးဝမရှိဘူးနော်အတန်ဖြစ်ပေါ်ဖို့ဒီတဘာဝတရားဖြစ်ပေါ်ဖို့အတွက်အကြောင်းတရားတွေပြည့်စုံလုံလောက်တာလဲခါမှာအတန်ဆ
ဒီကနေ့ကတော့ဘောကြတယ်ဆရာကြီးကဘာပြောလို့မဆိုတော့လူတွေကအားတယ်မျက်လှည့်ပြတယ်အုံဖွာဆိုတော့ဟာတခုခုဖြစ်လာတယ်ဆိုအရန်အံ့ဩကြတယ်လော်ဝါလေးနှစ်ဖက်လွှဲပြီးတော့ရိုက်လေလို့အတန်ထွက်လာတာကြတော့ဇူးမအံ့ဩရခေါမမတည်ဘူးတဲ့တကယ်တမ်းကတော့တဘာဝတရားတွေကအကြောင်းတရားပြည့်စုံလုံလောက်တိုင်းလုံလောက်တိုင်းအတိတ်အတိတ်ဖြစ်ဖြစ်လာတဲ့တရားတွေပဲ
ดาวกงกงนั่งเลยตัวบ่เหมือนเชลุชีนี่ชาดูข้าอันนั้นดาวกูนั่งเลยบ่ด้วยยังยิ่งเข้าเข้มมิชินะเอาละแต่จำเป็นต้องบอกตัวเราดูที่ข้านามาพิบบอลอะไรตัวบ่วัดยาริยาจังเดียบีจงลงลาวลายเพี้ยละกูตัวบ่ตัวบ่มาบ่าเอาละอะไรพิบบอลอะไรตัวบ่วัดยาริยาเบ็ดตัวบ่วัดยามาเลยเบ็ดตีนี่ละมีนี่ละมิชิวเสสเสสเสพิดดาวเวชีเลยเสสเสสเสพิดดาวโรชีเลย ถ้าไม่พิบีได้พีดอ่ะมีเนื้อส่วนไหนมีเนื้อมาหูมีพีดอ่ะเลยนอกจากอดีตทำมีเนื้อเอร่าพีดอ่ะเลยนอกจากอดีตทำมีเนื้อเต้าเช่าเดลเซ็ปพิชเชนตัวเดียพิชเชนนี่เรื่องเดียวเดี๋ยวเรามาดูอุจินูดีดีกว่ามีสิ่งนี้รู้ที่นี่ละเอาละเด็กๆอ่ะกงลุงฮะพิสุงตัวราชีเวลุนเทียนชาติก็รอดีจ้าเรกิสาวะเนาะจะบีบีดอ่ะเขาเดาว่าอาบาวาดอ่ะพิบีรอไม่ใช่หรอ เราดีตัววันเดียวอ่ะลุงติดเนี่ยติดใจเดียตัววันเดียวเอร่าบารมีสุดอ่ะในสารเล็กน่ะอันนี้ในสารเล็กน่ะกูอามังกันติเมื่อสุดเลยเชียนดาวกุมยาสวาเบียกับปีนยาลูกฮะเอาละอันนั้นจีมานับเช่นเดียร์ปกุฎิฮะดัดดาตีลาตูดาสากาปีนยาที่ตัวของเดียงามอยู่จังตัวพิจารณาอันนี้นับเช่นกูยาวสีไหนเนี่ยอันนี้ตัวของเดียงามอยู่ฮะงามาเลยสีเดียลูกพิมพ์บีโรเส้นนั้นเส้นเนี่ยอ้อมไม่มาเลยติดหู ดีว่าดาโนตดีเดอะดอกจูมีอันดอกตดีเชื่อมโยงเลยก็คู่ชาวมิวสีตัวอยู่เนาะที่มาอุจินดูพิชบีโรพิโอเจนี่เดทีอันดอกตดีชาวอันดอกตดีผมยังสวาเบียก็อุจินดูมหานามาตุดันสุราชีเรียบสักการณ์ดีบะเอ็งก็ถูกมาแต่ผมยังสวาเบียเนี่ยยี่กูวังก็โดเรมหานามเมนาจีก็ยังสวาเบียก็เมย์เดปามีรงสุราอันสวาเบียเดอะไรยังไม่ผู้ยาบีดาพิจารีอะไรยังปกุเรียบ่ว่ามา ลุนนี่เจมส์เนี่ยนิมยาจะบาดเลยเด้อันนี้ไม่เด้อไม่รู้มีสวาบียากันมหานันเนี่ยอะไรยามพิจารณาเรื่องอะไรยามปกุเรียบ่ว่ามาอันนู้ดดีชาวมิวเพี้ยนนิมยาจะเรื่อยเพราะเราอันนู้ดดีดามาอันนู้ดดีตังาอันนู้ดดีตีลาอันนู้ดดีสากาอันนู้ดดีเทวดาอันนู้ดดีพิโอเกบีเนาะอันนี้ชาวมิวเนี่ยนิมยาจะเรื่อยอันนี้มาเมียสวาบียาสับบีรอไม่ใช่อะไรกูอุตส่าห์จะบอกจ้าอะไรกูพิโอเจน่าวะ อ่ะคู่เบี้ยวเกเรพยายามจะกงกูอเมไม่อยากจะสร้างชีเรติอันนู้ดีชาวมิวเนี่ยนะนี่ไม่ช่วยอันนี้ลุนนี่นี่เด็กใครดำมาอันนี้ปกุยตันดำมาอันนี้ลุนนี่นี่เด็กใครดำเรียมาชาวกัตโตดามโมฮะท้าจวัตตองเจนเดตบอกสิ่งกุมชิวเลยเอาละลุนมาจูบชาวเนี่ยเลยลุนมาตีเนี่ยเนี่ยลุนมาเชนนาเดตบอกสิ่งเลยเอ็ดรู้เส้นนั้นเส้นยังอเมเดตตีกลิชินี่เด็กเชื่อมาเอาละพี่เราไม่ชอบแบบภาษาเบี้ยวลงสุด วิธรรมกระดาษยาภาษายาธรรมบัตรวิหารดีนั่นเรื่องอะไรที่พ่อจะวิธรรมกระดาษยาเมียนตัดต่อภาษายาตัดตัวเรียจาริมาธรรมบัตรนิยินตัดแต่วิหารดีนี่ต้องปกุลโอสติสวยามีเลยฮัลโหลที่อันนู้นที่ชาวบ้านกูพ่อแม่นี่เรื่องเชิงเรียมาอะไรปกุฮะเมียนตัดเด็กลูกหลานจีมาเมียนตัดแต่กลิ่นนี่นี่เรื่องลูกหลานสวยามีเลย ลูเรก้าตุตุกุกุจูมันยิ่งแต่ดำเอาโลกาจีก็มีเรื่องจะจำเดมิวมาหูเดมิวเจ้าน้องลูกชายนี่มันยิ่งไม่ได้พี่นี่เลยบอกก้าวโนเดมิวมาก้าวโนเดมิวเนาะเดมิวลีดีพี่นี่เลยบอกเอาละก้าวโนเลยเดมิวมาก้าวโนเลยเดมิวบอกเอาละเอ๊ะแต่ลูกมิวมิวมิวพี่บีโร่มันยิ่งไม่ได้พี่นี่จ้าเลยน้องลูกชายนี่เลย อันนี้ลุงมันยิ่งไม่ได้พี่นี่เลยโลกาจีมันยิ่งแต่เด็ดนี่นี่เรื่องลุลุโซนัยนี่เลยตามจำพิษายาพิษายาอับจำพิษเอาวิ่งเลยตีดเขาเนาะถ้าเด็กเช็ดทับอยู่เลยตามจำพิษายาพิษายาแล้วมาโดนตามโมหะรูปเช่นเสียเป็นมันนี่จ้าเลยตัดวารีจ้าเลยมาอับจำพิษโซเสียเป็นมันมุ่งมั่นสีเบเน่ลุงตัดตาส่วนนี่เรื่องปกุลุเลยเป็นสุยามีเลยเนาะเสียเรื่องโลกาจีมาเช่นยันตาตานี่นั่นยินเนี่ยสุย ที่นักดนตรีชาวบ้านเนี่ยนิยามเองว่าแล้วดีเนี่ยว่าพี่ตาบอกตัวเราเนาะเสียงเดชชนะเรศุราก็พี่บอกดีไปก็ลองเจ็บยันเนาะวิจิตรวิจิตรจีโรนามจีโรนาเนี่ยชนะราเสียงเดชเนี่ยติมใช่ไหมเขาจะบอกละเนาะชนะยังรู้สิเนาะวิจิตรเนี่ยจีโรอันเดียไม่รู้มีชาวบ้านเขามาทำเองว่าเขาละเนาะเสียงเดชตัดตัวเรื่องเจริญมาชนะตาตาเนี่ยจีดีอ้อมไม่จีไม่ยาจีมีมีเดตติกลีเนี่ยนิยามไม่รู้ว่ามีชาวบ้านเขาได้ ถ้าอย่างฉันนั่นเลยสิ่งเดียวสุดาว่าน่าชงงงบีโร่บีว่าไม่ช่วยน่าอุจินโรตบบ่าวท่าด่ากันหรอเพราะว่ามาหนีได้ยังฉันนั่นละเว้ไม่หนีได้ยังสิ่งเดียวละเว้ด่าเว้ด่ากันหรอลุงกูชงงงบีโร่ลูกยังอะไรเท่เนี่ย
ဘာကြီးရှိနေနေဘလိုပဲတက်နေနေဘာပဲဖြစ်နေနေဖြစ်ချင်တာဖြစ်ပါစေမနေတတ်ရင်တော့မချမ်းသာပါဘူးအဲ့ဒီလိုနေတတ်ရင်ချမ်းသာတယ်အဲ့ဒီနေတတ်တယ်ဆိုတာလေးကလည်းပဲမြတ်စွာဘုရားရဲ့အဆုံးအမနဲ့ကင်းပြီးတော့အဲ့ဒီအယူတွေကဘလိုမှမရနိုင်ဘူးလို့ထင်တယ်ဟုတ်လားဒါကြောင့်ပြည့်တဲ့ဘောင်တော်ကောင်တို့တရားတွေကိုစူးစမ်းပြီးတော့လေ့လာရတယ်လိုက်စားရတယ်မှတ်သားရတယ်စပါးတွေကိုဖတ်ရ
ဒီကနေ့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 
me a mayare at the leisure. Anabana go, all me a mayare at the tea. Anabana sura, when that twat them. Hola. Do you only twelve go? The D game bureau, when what I'm your mapsiabo, the D game bureau, twat what I'm your mapsiabo, so bureau. When they win nine twelve to a dime, the D cup bureau, when the on twat on chosa atoda. Hola. Do you never, you know, not a nicho bureau, bureau, measure, eh? When they win nine t, t nine t. ถั่วเลถั่วได้ทีได้ทีหุล่ะวินลีวินไนถั่วเลถั่วได้นาทีพยาตะเนียโหรตัวก็ถี่ไข่ปุ๊ดไต่ตัวได้ตะโบก็รอชื่อดาเว้ยเลยหุล่ะถ้าอย่างวินลีถั่วเลโกอุจินโตตริกัตตะเนียมาเนาะวินลีวินตัวอย่าไปแท้โหเลยเวไล่ไม่ตัวเน่เด้ถั่วเลถั่วตัวอย่านักข้องเยอะเปญแม่โกเลยไล่ไม่ตัวเน่วินลีถั่วเลเน่นาทีพยาถี่ไข่หมี่เด้เนียเลโกใส่ๆไปรออะดิเนียมาตริกัตถ่าอาเม้บ่หุล่ะ แล้วถี่ไข่ได้เนี่ยเลยโกใส่ๆไปแล้วไอ้ถี่ได้ตะโบนี้เนี่ยมาตะบาวะเตียรี่อะหมายอีพิษณีเลยไอ้เราก็ว่าติอ๋อจุษาอย่างเว้ยอุปมาหล่อซวยได้ปุ๊กโกเนาะตะเพ็ดเดียวถ่ายพี่แล้วงมันซวยเนี่ยติดตรงนี้คลิกกองฉะพี่แล้วหล่อซวยเลยบ่เนาะซวยไล่เลยซวยหล่อเยดิเว้อัพชาโหละตูยောက်ลาจี้ดามะหูโหเว้ซวยไล่โหเว้กูจี้ดาแล้วมะหูหล่อเนี่ยติดตรงเนี่ยถี่ได้เนี่ยโหเว้ตูจี้พี่แล้วซวยดาถ้ามาหล่อจ้องกันเผ่
Eddie Tidia the Vogo, the demon low on. Not the deed, the lone be the lump shit on, Josa. Elabo Comodo, Anna Panat the D. Eddie Anna Panat the D, which are of Yaswa Piaga. The Chattachado Dodane, Mamiaswa, a Jujizu, who pop ya be the hotana, she. Not the Dodane Maro, so the Apiogate, Jujizu, Conemu, Bono, Ekanda Nevi Raya, Vira Kaya, Niro Raya. Ubadamaya, Abenyaya, Tambodaya, Nibanaya, Tambodati. Not did the diga, did Joji Durigo, Pisimeo. Tava Ujano Konakumiao, the devo. Now she come out the devo, Jaraba, Yonosoro, Maranat the deed. Not did the same yoga, a kong long damu jima. Hola, Maranat the deed, Maranat the diga baro. Pawaya, this onion, Jesse, Jango, Omi, Amayare, the deed. ดาฤกก็ไปตะบอตรงอ๋อดีลานุตรีโดเทวดานุตรีโหลหลอมบ่แค่หูเนาะอ๋อสออานาปานะဝင်သက်ထွက်သက်ก็เลยပဲရှိနေတာဟုတ်လားသူ့ကိုရအောင်ဆင်ញံဖို့အတွက်တတိထားဖို့အတွက်တမင်ဖန်တီးอยู่เตียမလို့ဟုတ်တယ်မဟုတ်လားပြီးတော့ဘဝရဲ့ပျက်စီးခြင်းဒေဆုံးခြင်းဆိုတာကလည်းပဲတေချာပေါက်တွေ့ရမယ်အရာအမှန်တရားဟုတ်တယ်မဟုတ်လားတရားကြီးမပြဒါကလူတွေကတော့ရှိပြီးသားတရားကိုမစင်းသားမစင်ញံတာပေါ့ဟုတ်တယ်မဟုတ်
ပြည့်စည်ရမယ်ဆိုတာလူတိုင်းတည်လက်တည်ထားတယ်လက်လက်ခံထားတယ်ဘာမှပြဿနာဆောရကမတက်ဘူးတကယ်စဆောရကတဲ့ရင်လက်တာအုံတော့မမှန်တော့ဘူးလို့ပြောရတော့မှာလေဟုတ်တယ်မဟုတ်လားနောက်တတဝရင်တတဝရင်ဒါဝိဘဝလာရင်သိရမှာပဲဟုတ်တယ်မဟုတ်လားတို့တော့အဲ့ဒါလောက်မှန်ကန်လွယ်ကူထင်ရှားတဲ့ဒီအမှန်တရားကြီးကိုတခါတလေတနေ့သာကုံသွားတယ်တခါမှအောင်မေအမှန်ရလိုက်တယ်မရှိတဲ့နေမျိုးတောင်မရှိဘူးလားရှိတယ
ဟုတ်လားအဲ့ဒီငြိမ်းချမ်းကြောင့်တရားတို့တရားမြတ်နဲ့လွယ်ကြဟုတ်တယ်မဟုတ်လားတကယ်တမ်းကအလုံးမလွယ်ကူရှင်းလင်းတဲ့တရားပဲဒီမရဏတတိကဘဝရဲ့ပျက်စီးခြင်းကိုလားစဉ်းစားငါတော့ဒီမင်းကြပြီးသားရာဇောသားတယောက်လို့တေလူဖြစ်တယ်ဟုတ်လားငါဒီသားလင်းတေလူမဟုတ်တတ္တဝါတွေအကုန်လုံးတေလူပဲတကယ်တမ်းကဒါကြောင့်ဒီခြင်းတရားကိုစဉ်းစားတဲ့နေရာမှာကိုတယောက်တည်းကိုတဘဝတွေကိုကွက်ပြီးတော့စဉ်
ngasui miuri
ငါတငယ်ချင်းတွေငါမိတ်ဆွေတွေငါဘေးကလူတွေအကုန်လုံးအကုန်လုံးတော့လူသားတွေနေမကဘူးတွေ့သမျှမြင်သမျှတိရစ္ဆာန်တွေအပေါ်မှာလည်းပဲစဉ်းစားမိဖို့ဆင်ញံမိဖို့လိုတယ်ဖြစ်ပေါ်လာတဲ့တတ္တဝါမှန်သမျှပျောက်ွယ်ပျောက်ွယ်သွားကြရမှာဟုတ်လားနတ္ထိဇာတတအမရဏဝေဖွန်လာတဲ့တတ္တဝါမသေးဘူးဆိုတာမရှိဘူးဟုတ်လားဒါကြောင့်ပိဋကတ်ဘုံတို့ကောင်တို့အဲ့ဒီပျက်စီးခြင်းသဘောတရားကိုအဖာမှာစ
go below Loma Yamaro, did he go below Loma Yamaro, Soho, Bawi do Bahuligado, Eddie is a gun Lomaro, a chicken, toja, jarro, soamebo, Bawi do, Wamayame, Bahuligado, Jane Pamia, Swam, Chisiame, Soloraga, the car a mayara, ne, Naka a mayara, as ye do him too. Naka a mayara, ne, Cabo de Yala, a mayara, ne, Tidabonye, Madu. Hola. ถ้าอย่างเปิดตะบองตระบองโนบาวนาเตียนเยอธิกันโตเจกเนาะปัวเมียจินจิ่งผันเมียสว่าผิดสีจินโซดาอล่นอี้บาเลยโลไม่สนใจมุล่ะสนใจเด้หุล่ะถ้าอย่างเปิดตะบองตระบองโนเนาะบวายเยโลกะเยเนาะเนเน่เด้อาจารย์อย่าดิโกตีบ่เมียนบ่อด้วยดีเตจินเตียดีอูตอบะรวนบอกกะเนี่ยล้ําปี้รอจี้มี่บ่โลเมบ่หุล่ะอะดีบะรวนบอกกูเป็ดตาบะรวนก็ดอไม่เป็ดบ่าวกูก็ไม่จี้มี่บ่ อะตีเตียนตีได้ดาวบ่ตีย่าดอบ่เมียย่าดอว่าโกกูอเมียเว้บ่ตีรอมาลูลูหนีพี่รอกูซ้อเนี่ยกูกะพี่รอเนาะอตวยดิก็ซะพี่รอตีจินเตียกูอ่ำ่ย่าได้หลูเนี่ยอ่ำ่ย่าได้หลูอตวยจินตูนัยมะล่ะบ่ตูนัยบ่ตูนัยบ่เนาะだจังเปยตะปองตระวังโนลุจีมาจูซาจีมานกูเยอติญญ์กูเยอตวยดิฮะบลูเปียงเลยตั้วไหนตะเลยสุดาโกไรตีย่ามาบ่เนาะดาก็ดอเลยเปเตี่ยวเนี่ยเตี่ยวตีบุญญ์กันก็บ่ดูรอบ่ตูนัยมุบ่โหอุจินโนเปียวเนี่
ကျွေးမွေးညံ့တဲ့နှုတ်ပြီးတော့သူ့ရဲ့လက်ထဲကိုချလိုက်တော့မင်းကြီးကအော်ဒီမင်းကငါ့ကိုနိုင်ပြီဆိုပြီးတော့ငါ့ရဲ့ခေါင်းပေါ်မှာအလံပြူလာပြီးတော့စိုက်တာဆိုပြီးတော့နောက်တတိတံဝေကပြင်းစွာရတယ်တဲ့ဘလောက်ထိသူထိတ်လန့်သွားတော့ဆိုရင်သူ့ရဲ့ဝေလဲတော်တွေကိုရှင်းညှစ်လို့ရတယ်တဲ့ချွေတွေထွက်လာတာဟုတ်လားဒါသူစမင်ပြူတချောင်းကိုမြင်လို့သူကတော့အလောက်ထိ สุสุชะชะเมียนปีแล้วเอาล่ะที่ไถ่ลั่นตုံลุบตัวเลยดกาธรรมะอุจินโตก็ตะกองลงผู่โลดองฉุยตะบอกถั่วผู้ไม่ล่วยหรอกหุล่ะเอ้อล่ะบ่ผิดตัวอ่ะนะสรุปปากวาตัวล่ะสรุปปารมีกวาตัวล่ะหุล่ะปารมีกวาตัวล่ะปารมีสรุปแล้วกูปิ๊กเกิดาเว้ยโหจิ้งพันธ์ม้าสว่าตูโจซาอัธุกขะโหลเนาะตะเฉ็ดลောက်ตูปะไล่ดาเนี่ยตูอะหมายีเล้นตัวเมียนตัวดกาธรรมะอุจินโตดิก็เอลุอะหมายีไม่ลุกขะรอเนาะ เนเน่หลอกจูซาดาเนี่ยตะชุกกฤษณะตะบอไม่ปอกเตอะแล้วจิ้งพันธ์ม้าสว่าจูซาอัธุจีมาอ๋อดีโลโกบวชสรานาเลยล่ะหุล่ะน่าจังไปตะบอตะตะวันโนอุจินโตเปียวเยบาเลยเตียนตะบอเตียโกดาอภัมภาตัตตะสิ้นซาสิ้นเนี่ยมาลุเตียวตะเกยตาสิ้นซาเมย์สรยังไม่เปียงเลยบุสรดาชีโกไม่ชีบุโลเปียวเยบาเลยหุล่ะอ้อสอนิดเถินโกต้วยเนราจ้านเนราอลุลุเนราเดก็เนาะရှင်ตั้นณีเมย์สรได้สิทธิ์เนี่ยลุด เอาได้มั้ยล่ะปัจจัยตัวเลยมั้ยสุดแล้วสิทธิ์เนี่ยหลุดตาได้ไม่ใช่อะแล้วเหมี่ยมๆดาดาชื่อบ่รู้ล่ะถ้าไม่ได้ไม่ชินเนาะหนีจ้าอย่างอุ้มมาว่าหนีบ่เลยเว้ยดาโจซามาไปจริงเต็มแม้มาเนาะไม่เต็มผู้บ่หุล่ะตู้ต่อตีชาพ่อปัจจัยแม้กฤษณะบ่รอลงว่าอเมจีเมถ่าดาก็รอลนเตียมะตบาบ่ไม่จ่าได้กฤษณะหลุไม่สนใจมุล่ะสนใจเลยถ้าจังไปตะปองตะตองโนเป็นคู่เหมี่ยวดอกชิคู่เหมี่ยวเนาะชิคู่เหมี่ยวมิมิตันต
no? Eri Maranatriya, so the Vapyogare, Jujidu Konamyogu, Chebonzireo. Now Kogumyao the Digo, Dwaya, no? Kogumyao the Diga Barero. Kaya Gada the Di, oh. Kaya Gada the Di, Soraga. Mimi Yokaya ma, no? Abama Omide, Amayade, the Di Dia. Hola, Dinama Ujeno, Kaya Sura, a bonsu, Pyorawa. A bonsu Soraga. Judea bounce you seated, Nanea bounce you seated. Dinia Magayaka da di Sura, two dipsin, Judea bounce you, Pide Gayakata, the di Sura, Judea bounce you, Tika, Signona, no? Goya di Jubansaya Kanagoji, Bluti Sautale, Surago, Goku Rai, Ti on Juza Pido, Dago, Mayame, Omiame, no? A Jugo, a Magania, Masai Sau Pido, a Jone, Pesha Pido. Adan, do you need Lingian Biro, Ajidu, Yibane, Obiro, Tisotare, Tikanaku? Hola,
Dunema, so, Nalo, Ade, Uma, Ude, Sade, Saho, not Diji, Sashide, the Kalamaru, Ujinuya, Kanako, Tisau Tabongo, three Lipian Piro, Taya, Mebo, Hula da Kayaga da Dib, Dinema Ujinu, Kayaga da Dri, Suraga, Nebe Lonje, Ho Ujinu, Mizima Nigerema, Kayaga da Dri, took down so be the Hotana Shide. กายกตาตริยะอธิเบกอะดิมาเมสวะพะยะอะญาญิอธิเบพ้นจาเลยสุตตกะปโยกะเดอานาปานะตริโซดาอะดิกายกตาตริเดมาอะจงวนเนาะกายกตาตริยะตวายันตวาเดลุตีเดยันเยยัดเดลุตีเดอะสาชิติเพียงอิริยาปะทะชีเดตัมปะเซญญะชีเดปะติกูละมนติกาละลุโซเดตงตะนกุฏฐาตะโกตีเดอะมัยยะเดตริเลชีเดธาตุมนติกาละลุโซเดปริอะวะเตโซวายอตะจีเลวะโกตีเดตริเลชีเดหุล่ะนวะติเวทิกายะปะวะลุโซเด ဒီခန္ဓာကိုယ်ကြီးတည်ဆုံးပြီးတဲ့နောက်မှာဆက်လက်ဖြစ်ပေါ်လာမယ့်တဘာဝတရားရောင်လာတဲ့သဘောပုတ်လာတဲ့သဘောရောင်ပြောင်းလာတဲ့သဘောဟုတ်လားနောက်မြေမြုံသောပိုးကောင်းတွေစားပြီးတော့နောက်တစားသည်တမွားသည်ပြိုကွဲပျက်စီးပြီးတော့ဆက်စုပ်ရွှန်ရှားဖို့အနေထားဒါတွေလည်းပဲကာယကတ္တတရီထဲမှာအကျုံးဝင်တယ်အနှစ်ချုပ်ပြောရရင်တော့မိမိယုတ်ကာယရဲ့သဘောတဘာဝအမှန်ကိုအောက်မေ့အမှန်ရတဲ့တတိပေါ့ဒီက
เอาอย่างนี้เนาะโอ้ตุ๊ดดันตะโบแท้มาฮ้อท่าดาตะคูก็တော့ตลอดเสวนตาเนี่ยก็ไม่กายกตะตรีကိုမပွားများဘူးဆိုလို့ရှိရင်เนี่ยเนาะဖြော့ဤနေတဲ့ရှင်ဘွက်တဲကိုကြောက်ခဲတုံးတုံးပြစ်ချလိုက်မယ်ဆိုရင်အဲ့ဒီကြောက်ခဲဟာလွယ်လွယ်ကူကူဝင်သွားမယ်ဟုတ်အဲ့ဒီရှင်ဘွက်တဲ့ဟုတ်ဒီရှင်ဘွက်ကဒီကြောက်ခဲကိုသူ့တဲကိုဝင်မလာဘူးတူဘလို့မှမတားရှိနိုင်ဟုတ်လားအဲ့လိုပဲကာယကတာ
ตัวเบลูมาไม่ได้ไหนหมดเลยไม่ถ้าได้อุมาลงเขาไหนเนาะเอาละนอกจากเชื่อภาษาเบียวได้หรอไอ้เรื่องมาไม่ยากอะไรเบียวไหมชาวเดียวนี่เนี่ยติดขัดติดยัดเดียวมีชั่วไม่ชั่วเนี่ยลงลุ่ยลุ่ยกูเอาลงตัวเลยไหมเนี่ยเอาละไอ้ตัวเบลูกายกระดาษดีกูมาบ้ามีอาวุธชั่วเชี่ยกิริดามีฮะไอ้บุกกูลุ่ยลุ่ยกูเวเอาลงตัวเลยไหมถ้าได้เชื่อ นอกจากบาปเยอะแล้วชัวร์อ๋อว่าเจริญสิ่งอุจิตรลงบ่เนาะที่สิ่งอุจิตรมาบ่มาเทมันท้าเราก็ยกขึ้นบ่มากองกองเตะท้าเอ้เราก็ดูเดียวว่าจีริท่านลาบีเราลองเทมันช่วยสิ่งอุจิตรบ่มาเลยไม่ใช่ว่าอะไรเจริญชัวร์ลุ่นลุ่นกูก็ไปลองเทไล่ตั้งโดยจีฮะสิ่งอุจิตรกูเว้นตัวไปเอ็นรู้ไปกายกระดาษดีกูมาบ่มีอาวุธชัวร์เชี่ยกิริดาเดียกูดูเดียร์เดียฮะ น้องห้องลำป่วยนี่เลยดีเสียงอุ้ยบอกว่าจีรู้ใจตลอดเวลาเลยตัวเราและขันนี่ไม่เอาอ้วนมาเป็นมิวเปียร์ดูมิวเนาะพี่อีนี่เลยช่วงบวชเด็กกูเจ้าเคยโดนพิชชาไล่ตัวมิวกิริตาเรียลุลูกกูเว้นบอกกูจ้าเลยเอาละชาวเดียวนี่เลยติดขัดติดยัดเด็กกูมีชู้ไล่ยันลุลูกกูตอกตัวตัวมิวลุลูกกระนี้ไม่ดูดูตัวเราปูหลังบุรีพิเศษไม่เอาเอาละ บิดาบ่าวเอาว่าเจเรบ่มาเทมันทาร์เรสเซอุจิเรโกเจเทยันลุลูกกูกูวันตัวตัวมิวเลยแต่กายกระดาษดีกูมาบ่มีอาวุธเลยลูกเชี่ยมาเลยยาสวามพี่อ่ะเกี่ยวกับกายกระดาษดีกูบ่มีอาเมมิมิขันนามาเทียนตัวดีชีเมช่วยยันดอกอ๋อนอกจากอุมาเดมิวปีเวียนเลยนอกเบียนนารูปราวดารูเนี่ยลงมาจอเรตานเนี่ยลูกทาร์เรตกาชัดจีเดชัดอะไรที่เกิดชัดจีโอวิญญาณเนี่ยพี่รอนอกดูมวยชีลงโล น้องดูมวยชีลงโลน้องกงโลลงทาร์เรลลงมิวโลเนี่ยพี่แม่ช่วยเชี่ยเอรีดูมวยชีลงอ่ะเอรีที่กับบอกเทวุวันตัวเสียเจ้าไม่ใช่อยู่เปลี่ยนปีโรเวคงทว่าลามเอวพวกเราดารูเปลี่ยนดารูเนี่ยลงทาร์เรที่กับเจ้าดาก็ดูมวยชีลงเนี่ยบ้ามาหัวกันต้องลงมือไม่ใช่เอ็นรู้ว่าอุจิโนกายกระดาษดีกว่าพ่อแม่ไม่ช่วยอากูดูกิริตาเดียร์ดีไม่ใช่ไหนมูโลไม่ชอบพี่หอนเนาะปีโรอุจิโนสุดาสีเดอลงมีอะไร นอนยองดารู้ยึดพันดารู้อะไรกูสู้ยิ่งคบีรบปงดารู้ช่วยมีชู้ไม่ช่วยเลยลูกกูชู้ลูกไม่เอาอสูดช่วยช่วยเนี่ยพี่นี่ละสีดช่วยช่วยเนี่ยพี่นี่ละเอาละเอ้ยแล้วดูไปเรื่องนั่นเถอะเนาะอวานเนี่ยยี่ปีเลยยี่ปีเท่าไรเส้นอุจิเรวันนั่นเถอะยี่ปีเท่าไรเมื่อช่วยวันตัวเสียเจ้าไม่ชิวเท่าไรเท่าไรตัวเสียเสียงบีรบไปจ้าตัวไหมเอาละแล้วดูไปกายกระดาษดีกว่าพ่อแม่ทำไม่ช่วยเนาะ อากูดูกิอากูดูอยากเจ้าไม่ใช่อุศราบุญยศวิญญาณนะอุบมาอันมิวมิวเนี่ยน่าเชื่ออันเปียวเราเนาะแต่ยังเป็นตัวบางตัวของเราคุติมาเลยเวกายกระดาษติดอยู่ละพ่อแม่ไม่ช่วยเนี่ยจูจิตุเป็นมิวรู้คนมิวเอกันดานิบิรายาวิรากายานิโรรายา
Ubadamaya, Benyaya, Tambodaya, Nibanaya, Tamodati. A loja below Tema, no? Eh? At original now so, Segumi out the deed. Segumi out the deed about your daughter, so. Ubadama, no the deed. Ubadama, no the deed, Surava. Neighbor, ye, Chandabo, ye, Evo, neighbor, ye, Kong Jesugo. All me of my yare, the deed. Dajaro Nene, a keke shibu. Keke shide, Lupioa, Mamma, no? Also, a pretty a deed and a young. Tighten up, who do that, neighbor, and put the bureau. Lila would have a shiame, Mamanganga. No, to the round in a pounding beetle. Not to get Ria to the round in a pounding boomers when a poor call me, but not name my young poor Peter Titi Jaja, Tiame. Pablo Lesora, you know, name my Chana Zuraga, Menyan Punya Nupian, name Yamau Punain, Tina and the Voshia. The Garamaru, you know, Putuzinia, name my Chana, Titi Jaja, Kaganana, Mati the Hill. Hola. The Kumati, the day after Kuya Jango, Kubulu, Lubido, Sena, Senior Malay, Sura, Medium, Shibula, Shida. At the Ujino, Priya Disa, Beya, Tinima Chana, Tido Mum, Yeno Mujare, Payana, Ria, to the Omjiga, Nima Sura, Beluba, Lutu, a deal limpio, Dwarari, Mishibula, Shida Hambo, Aradia, a set of man, Shida Dujong, Aradigo, Lila, Laisa, Matna Biro, Go Nale, the Lagulis, Sena, Senior Bibu, Lorebo, Hola. Now, other than now, the Law Sena Senior Bimish Ella Papimero, Ubadama, no the tea. Ladinia, you know, Neva, Ye, Conjizu, Sena Senior Nesway, Nenele, the Champion at Hushi, Ella Baronsuro. Mimi Bawa, Mimi Kana, Ye, Senye Womo, Dananemia, Tiang, Josao. Kana has Senye, Elo, Tia Lili. Neva, Chana, Elo, Sanjin Bet, Nene, Bupido, Tila Lilio. What do you know who are ဟုတ်ရလားအေးဒါကြောင့်ပိဋကတ်ဘုံတော်အဲ့ဒီအချက်ကလေးကိုတော့3ထားရမယ်ပေါ့နော်အဲ့တော့ကိုကသတိပဋ္ဌာန်ဘာဝနာကိုပွားများပြီးတော့မိမိခန္ဓာဟာဆင်းရဲဒုံဆင်းရဲခဲ့ဖြစ်တယ်ဆိုတာကိုအမှန်ကန်သိအောင်ကြိုးစားအထောက်နိုင်လေးလေးနော်နိဗ္ဗာန်ချမ်းသာကိုမိမိတို့ရဲ့စိတ်ထဲကနားလည်မှုရှိလာလေးလေးဒီလိုပြောလို့မရဘူးလားရတယ်ပြီးတော့တနည်းအားဖြင့်လည်းပဲဦးဇင်းတို့ယာကတောဒမောဟကုန်တဲ့
ထိုက်တဲ့နယ်ချမ်းသာဒုက္ခကိုရမယ်။နဲသွားတာတောင်ချမ်းသာတယ်ဆိုရင်ကုံသွားရင်တော့မပြောတော့နဲ့ဆိုတဲ့အတွေးမျိုးနဲ့လည်းပဲနိဗ္ဗာန်ချမ်းသာကိုထိုက်တဲ့လောက်ရိပ်စာမိအောင်စဉ်းစားကြဖို့မလိုဘူးလား။လိုတယ်။ဒါကြောင့်ဘေးတပေါင်းသူတော်ကောင်းတို့ဆယ်ခုမြောက်ကြိုးစားအထောက်ရမယ်။မိမိတဏ္ဍာမှာဖြစ်စီရမယ်။တတိတရားဒီပါလဲလို့မေးရင်နိဗ္ဗာန်ရဲ့ခုံကျေးဇူးကိုအောက်မေ့အမှ
no the di. Tila no the di. Saga no the di. Devada no the di. Anapana the di. Marana the di. Kayakada the di. Ubadama no the di. Hola. Rajino Kalidongaro, Mega. Ti no the di sevago. Dunale la namle la mati utama. Nyarain no shutawe. Hola. Nyarain shute. Nabuda no the di. Dama no the di. Yuni on jari botiharo. No, Kujila Roma, or Damia Sofia, Tilo Tilo Kung Jesu, she is superior hotare, Titanagulu, Tatiani, and get on our road, you know, Pidamatin, come at Denjuri, Varidemale, Pava, the Hola, Toto, Jujizu, Tinisha, Piapi, Hotarari, Uro, Gila, Mam, Yasofia, Titanaro, Rigulila, Buroma, Tatiana, no, Tajan Pita, Pontadora, Tigani, Mimiria Boama, Imitan, Common, Jujizu, Miaswa, Pipos in a name, the T. Hola, edit the deep and a mule bureau, same you. The digaro omide, a mayade, so that the bova. Todo edit omide, a mayade, the diga. Bago omida le, bago, a mayada, le, sure. Are you moma, moody beetle, a good drigo, same you bureau like that. The digaro to get out of the diva, no? E. Payaya congo, omme, a mayado, boda, no the di. Deaya congo, omme, mayado, dama, no the di, sashi dipshe, pitado alone, dana leja melo tema, no? အဲ့တော့ဦးဇင်းတို့တရားရဲ့အစပိုင်းမှာရှင်ဥပါလိကိုမြတ်စွာဘုရားဟောထားတဲ့ဒေသနာလေးနဲ့ပြန်ပြီးတော့ဆက်ဆက်ကြည့်ရမယ်နော်ဒီအကျိုးကျေးဇူးခုနှစ်မျိုးကိုမဖြစ်စေဘူးဆိုရင်နေသောဓမ္မနေသောဝိနည်းယောနေတံတထုတာနာအဲ့ဒါတရားမဟုတ်ဘူးအဲ့ဒါဝိနည်းယမဟုတ်ဘူးအဲ့ဒါမြတ်စွာဘုရားရဲ့အဆုံးမဟုတ်ဘူးဒီအကျိုးကျေးဇူးခုနှစ်မျိုးကိုဖြစ်ပေါ်စေတယ်ဆိုရင်တော့ဤသောဓမ
เอ่อธรรมยัสสวะพะยะอโศมหุเตโลเอกันเตนะฐาริยันติเตชาบ่ไม่ยะเมโลถ้าเช่นอุบาลีก็ยัสสวะพะยะฮ้อถ่าเลยเนาะเอ้อไอ้อโจจีตุ 9 အဲ့တော့တရားတိုင်းတရားတိုင်းမှာတော့မြတ်စွာဘုရားရဲ့တရားမှန်ရင်ဒီအကျိုးကျေးဇူးခုနှစ်မျိုးကိုထိုက်တိအားလျော်စွာဖြစ်ပေါ်စေတာကြီးပါပဲဟုတ်လားတိုးတော်ဒီကနေ့ညတော့တတိပဏ္ဏမျိုးမှတ်တာတော့ 10 မျိုးဒါကြောင့်ဘေးတဘောင်းသူတော်ကောင်းတို့ဒီမြတ်စွာဘုရားရဲ့အဆုံးအမနော် เจ้ามาตัวตติเสมโยโกปัญญาโจสะอัธุปิรอเนาะอลนจี้เจเดอโจจีตุคนะမျိုးโกยาชิနိုင်ญาเดตุรกองดิဖြစ်จะပါစီလို့ဦးဇင်းတို့ဆန္ဒပြုပြီးတော့အကျိုးများသောတတိเสมโยဆိုတဲ့တရားကိုမေတ္တာပို့ပြီးတော့အဆုံးသတ်ကြရအောင်เนาะဘဝတုတဗ္ဗမင်္ဂလရက္ခန္တုတဗ္ဗဒေဝတာတဗ္ဗဗုဒ္ဓ ဘဝတုတဗ္ဗမင်္ဂလရက္ခန္တုတဗ္ဗဒေဝတာတဗ္ဗဓမ္မနုဘဝေနတရာဒုက္ခိဘွန်တုတိဘဝတုတဗ္ဗမင်္ဂလရက္ခန္တုတဗ္ဗဒေဝတာတဗ္ဗတံဃာနုဘဝေနတရာဒုက္ခိဘွန်တုတိဒေတုမာကံတေတရားနာပိသဗ္ဗံသူတော်ကောင်းတို့ဇာတာအလုံးသောတတဝါနန္ဒတို့အားတဗ္ဗမင်္ဂလလောကိလောကုတ္တရာကောင်းဆိုသည်မြတ်မင်္ဂလာဝဝတိဘဝတုကောင်းစွာမသိဖြစ်တော်မူကြပါစေတည်း ตาวะเทวดามีมิโรคณะโกก็สร้างจัดณีจากองค์ตนน่ะมีมิโรเองก็สร้างจัดณีจากองค์ตนน่ะมีมิโรทานนามีมิโรกบามาสร้างจัดสร้างจัดณีจากองค์ตนนัมญันนะก้องนะป้องโตก็เลยเป็นระคันโตก้องสว่ามะตุสร้างชุบดอมุในญะวาสีตะรีตาวะโพธันโตวะเวนะเกงังวาลุเตสุมังกาป่นดอมุจะเรสุตระทาวะพะยะศีลโกดอมัตตุเยตะโกติโสอานุโพดอโตจองละก้องตาวะธรรมโตวะเวนะ แม่ลีรันภูลีรันนิพพานปริเตติโยสวะตอเสรันโตเตยันโตมัตตุเยตะโกติโสอนุโพดอโตจองละกองตัปปะตังฆานุภาเวนะเมกะทันลียောက်ปะละตันลียောက်สวะตอชิยောက်ตอริยะตังฆาရှင်มัตตุเนตะโกทีละโกตมะติโกปัญญาโกโนเนปิจုံโนมูจะเตตมุติตังฆาอะศีณก้องศีณเมปองโนเยตะโกติโสอนุโพดอโตจองละกองตระณียอญะมาเปกะมะไซฉิงชีไตฉิงชีไต ทุกข์โกสิ้นเพียงจำมาฉันตาเยชิยะกุนทีบวรดูก้องสัวมะตุผิดดอมูจะบาสีตะที